ກຳລັງໃຈ ຫຼືວ່າໃຫ້ແນວທາງຂໍ້ຄິດໄມຍະ ໃຫ້ກັບພວກທະຫານຫານ. ທະຫານຫານ ຖ້າເຮົາໃສ່ເຈດຕະນາເຂົ້າໄປວ່າ ເຮົາຊິພລີຊີບເພື່ອຊາດ ຫຼືເພື່ອໝູ່ເຫຼົ່າປະຊາຊົນ ຄົນໃນຊາດ ກາຍເປັນວ່າເປັນປະລະມັດຖະທານບາລະມີ ຄືສະຫຼະຊີວິດຕົວເອງໃຫ້ທານເພື່ອຮັກສາຜູ້ອື່ນ ບໍ່ເປັນບາບເດີ ພວກທະຫານຫານນັ້ນນະ ພວກທະຫານ ນັ້ນແຫຼະ ຈຶ່ງບອກວ່າແຜ່ນດິນນີ້ ສົມເດັດພະນະເລສວນກອບກູ້ມາກໍພໍແຮງແລ້ວ ຕໍ່ດ້ວຍສົມເດັດພະເຈົ້າຕາກ ຍິ່ງພະເຈົ້າຕາກເມື່ອປະກາດອິດສະຫຼະພາບວ່າ ພລີຊີບເພື່ອຊາດນີ້ ເພື່ອຮັກສາແຜ່ນດິນນີ້ເອົາໄວ້ເປັນພຸດທະບູຊາເດີ ນັ້ນແຫຼະ ໝູ່ທະຫານຊິມີເລືອດນັກສູ້ ເລືອດພະນະເລສວນ ເລືອດພະເຈົ້າຕາກ ເລືອດນີ້ຈິດວິນຍານເລີຍ ຮັກຊາດ ພລີຊີບເພື່ອຊາດ ຊີວິດຂອງເຮົານີ້ຂໍມອບໃຫ້ແດ່ແຜ່ນດິນນີ້ໂລດ ເກີດກາຍເປັນປະລະມັດຖະທານທັນທີ ຄືທານຊີວິດເດ້ເນາະ ທານຊີວິດ ສະຫຼະຊີວິດຕົວເອງເພື່ອປົກປ້ອງໝູ່ເຫຼົ່າປະຊາຊົນນະ ເປັນປະລະມັດຖະທານທັນທີ ນັ້ນແຫຼະ ໃສ່ເຈດຕະນາເຂົ້າໄປຕົວນັ້ນເລີຍ ແລ້ວກະເຮົາອາດຊິບໍ່ຮູ້ຈັກຄຳເວົ້າ ເຮົາອາດຊິບໍ່ຮູ້ຈັກວ່າຜູ້ຊິເວົ້າຈັ່ງໃດຈັ່ງຊິເໝາະສົມນະ ກໍເລີຍໃຫ້ໄນຍະບອກແນວທາງໃຫ້ວ່າ ເຮົານີ້ພລີຊີບເພື່ອຊາດ ຮັກສາໄວ້ຊຶ່ງແຜ່ນດິນນີ້ ໃຫ້ໝູ່ເຫຼົ່າປະຊາຊີທັງຫຼາຍໄດ້ຢູ່ດ້ວຍຄວາມສະຫງົບ ແມ້ຊີວິດນີ້ຈັກສິ້ນໄປ ເພາະການຮັກສາຊາດ ເປັນປະລະມັດຖະທານທັນທີ. ຕາບໃດຖ້າເຮົາຍັງບໍ່ທັນໄດ້ເຖິງພະນິບພານ ອານິສົງແຫ່ງການພລີຊີບເພື່ອຮັກສາຜູ້ອື່ນໄວ້ໃຫ້ຢູ່ສະຫງົບສຸກ ເໝືອນດຸດດັ່ງວ່າພະໂມກຄັນລາ ພະໂມກຄັນລາສະໄໝໜຶ່ງເພິ່ນກະເກີດກັບພະພຸດທະເຈົ້າເຮົາຢູ່ໃນສະໄໝຂອງພະມະໂຫສົດ ມະໂຫສົດຜູ້ຍິ່ງດ້ວຍປັນຍາ. ພະໂມກຄັນລາໄດ້ເສຍສະຫຼະຕົວເອງ ຍອມເຂົ້າໄປຖືກ ຄືເອົາມາຕີ ຕີໃຫ້ມັນບວມ ມັນເຈັບ ມັນປວດ ຖອນຜົມອອກ ເຮັດໃຫ້ຫົວແຕກ ເລືອດຂ້າງແຕກ ຄືສະຫຼະຕົວເອງ. ເພິ່ນໃສ່ເຈດຕະນາເດ້ ຊີວິດ ລູກເມຍເພິ່ນກໍມີ ຕອນນັ້ນ ເຂົ້າໃຈບໍ່ລະ? ແຕ່ວ່າມະໂຫສົດບອກ ເທີຈົ່ງເສຍສະຫຼະເພື່ອຜູ້ອື່ນໄດ້ບໍ່? ບອກໄດ້. ເທີຈົ່ງໃສ່ເຈດຕະນາເສຍວ່າ ຊີວິດນີ້ຂໍພລີໄວ້ເພື່ອໝູ່ເຫຼົ່າປະຊາຊົນທັງຫຼາຍ ໃນເມືອງວິເທຫະລາດແຫ່ງນີ້ນະ ເຫັນບໍ່ລະ? ອານິສົງຂອງເພິ່ນ ຈັ່ງວ່າລູກສິດລູກຫາບໍລິວານເພິ່ນກໍເລີຍຫຼາຍ ແລ້ວກໍເປັນຜູ້ເລີດດ້ວຍລິດພ້ອມ ຈັ່ງຊັ້ນ ຕົວຢ່າງມັນມີຢູ່ແລ້ວ ພະມະໂຫສົດເປັນຜູ້ບອກແນະນຳ ເທີຈັກເສຍສະຫຼະເພື່ອຜູ້ອື່ນໄດ້ໄໝ? ບອກໄດ້ນະ ເທີຈັກເສຍສະຫຼະແມ່ນຕາຍນີ້ ຈັກໄດ້ໄໝ? ໄດ້ ສ່ວນບຸດແລະພັນລະຍາຂອງທ່ານ ເຮົາຈັກເປັນຜູ້ຮັບຜິດຊອບໃຫ້ເອງ. ນີ້ ຜູ້ນຳ ຮູ້ຈັກບໍ່ນີ້? ບໍ່ໄດ້ຖິ້ມເອົາຕົວລອດເຈົ້າຂອງເດ້ ເຖິງຂັ້ນບອກວ່າ ລູກກັບເມຍເຈົ້າ ດຽວຂ້ອຍຊິຮັບຜິດຊອບເອງ ໝາຍເຖິງພະມະໂຫສົດ. ແຕ່ວ່າຕົວທ່ານເອງສາມາດສະຫຼະຊີບເພື່ອຜູ້ອື່ນ ໂດຍບໍ່ໄດ້ວ່າລູກກັບເມຍບໍ່ ໄດ້ບໍ່? ໄດ້. ເພື່ອຄົນສ່ວນມາກໄດ້ບໍ່? ໄດ້. ຍອມເຮັດ ເຫັນບໍ່ລະ? ທຸບຕີ ໝ່ອງຫັ້ນໝ່ອງນີ້ ແລ້ວເພິ່ນກໍແຕ່ງເລື່ອງລາວໃຫ້ກັນນັ້ນແຫຼະ. ນັ້ນແຫຼະຄືມັນເປັນປະລະມັດຖະທານຂອງເພິ່ນມາຄືກັນ ພະໂມກຄັນລານີ້ ປຽບທຽບ ແມ່ທັບພາກເຮົາກໍຄືກັນ ເຮັດແບບນັ້ນແຫຼະ. ແມ່ທັບພາກສອງ ບຸນສິນ ພາດກາງ ໃຫ້ກຳລັງໃຈ ຮັບຮອງວ່າປະຊາຊົນທຸກໝູ່ເຫຼົ່ານີ້ຄຽງຂ້າງທ່ານຕະຫຼອດ. ຈຶ່ງບອກວ່າແຜ່ນດິນນີ້ຝາກໄວ້ກັບທະຫານ ໄມ່ໃຊ່ນັກການເມືອງ. ນັກການເມືອງມັນເຂົ້າມາເອົາຜົນປະໂຫຍດ ຈັກບໍ່ລະ? ຫາແຕ່ແນວຊິ ວິທີຊິເອົາເງິນອອກມາໃຊ້ສ່ວນໂຕມັນເດ້ ເງິນພາສີຂອງປະຊາຊົນເຮົານີ້ແຫຼະ. ເພິ່ນຢ່າໄວ້ໃຈນະ ເພາະເຮັດແນວໃດກໍເຮັດແມ່ງໂລດ ຈັກບໍ່ລະ? ຄົນເຫັນແກ່ຕົວກັບຄົນສະຫຼະຕົວເອງເພື່ອຜູ້ອື່ນ ມັນຄົນລະເລື່ອງກັນນະ. ຈຶ່ງເຮົາເນັ້ນຢ້ຳວ່າ ຕັ້ງແຕ່ເຮົາເກີດມານີ້ ເຄີຍສ້າງປະໂຫຍດອີ່ຫຍັງສັກຢ່າງຫຼືຍັງ? ເຄີຍທຳອະໄລເພື່ອຜູ້ອື່ນສັກຢ່າງຫຼືຍັງ? ບໍ່ແມ່ນເດ້ ເທິງລ່ຳລວຍ ເທິງຮຽນສູງ ເທິງລວຍ ເທິງຮຽນສູງ ນັ້ນແຫຼະ ສະຫຼາດເຫຼົ່ານັ້ນຄືສະຫຼາດທຳລາຍຕົວເອງ ຂົ່ມເຫງຜູ້ອື່ນ ແຕ່ເປັນການທຳລາຍຕົວເອງເດ້ ໃຫ້ຫ່າງໄກຈາກມັກຜົນນິບພານ. ແຕ່ວ່າເຮົາໝູ່ທະຫານຫານທັງຫຼາຍ ບອກວ່າສະຫຼະຊີບເຊື້ອຊາດ ສະຫຼະຊີບເພື່ອປະຊາຊົນທຸກໝູ່ເຫຼົ່ານະ ເປັນປະລະມັດຖະທານທາງຊີວິດ ຮູ້ຈັກບໍ່ລະ? ປະລະມັດຖະທານໝາຍເຖິງທານຊີວິດຕົນເອງໄດ້ ຍອມຕາຍເພື່ອຜູ້ອື່ນ ເພື່ອໃຫ້ປະຊາຊົນທຸກໝູ່ເຫຼົ່າໄດ້ຮັບຄວາມສະຫງົບ ໄດ້ຮັບຄວາມສຸກ ໄດ້ຮັບຄວາມປົກປ້ອງອະພິບານ. ນັ້ນແຫຼະ ເປັນຫຍັງເວລາເຮົາອຸທິດບຸນ ເຮົາຄືຈຶ່ງມີ ຂໍບຸນນີ້ຈົ່ງເຖິງແດ່ພະສະຫຍາມເທວາທິລາດ. ຄຳວ່າພະສະຫຍາມເທວາທິລາດນີ້ ໃຜກະຊ່າງທີ່ຕາຍໄປແລ້ວ ອາດຈະເປັນພູມເທວະດາ ຫຼື ລຸກຂະເທວະດາຈັ່ງຊີ້ ທີ່ຢູ່ໃນປະເທດນີ້ແຫຼະ ຢູ່ໃນປະເທດໄທຈັ່ງຊີ້ນະ ໄດ້ອຸທິດບຸນໃຫ້ພະສະຫຍາມເທວາທິລາດ ຈັກບໍ່? ເພິ່ນກະມີໜ້າທີ່ປົກປ້ອງເຂດແດນເໝືອນກັນ ນັ້ນແຫຼະ. ມັນກະມີລຶກລັບໃນຫັ້ນແຫຼະ. ເຄີຍໄດ້ອ່ານບໍ່ລະ ປະຫວັດຫຼວງປູ່ໝັ້ນ? ສົງຄາມໂລກຄັ້ງທີ 2 ເຂົາຊິຖິ້ມລະເບີດລົງສູ່ແຖວແມ່ນ້ຳເຈົ້າພະຍາເນາະ ເຂົາຖິ້ມລະເບີດລົງເດ້. ພະສະຫຍາມເທວາທິລາດພາກັນເຫາະ ຄືຜູ້ຮັກສາປະເທດນັ້ນແຫຼະ ແຕ່ວ່າເປັນສ່ວນຂອງລຶກລັບ ເປັນສ່ວນຂອງເທວະດາ ຢາກວ່າລະ ພາກັນເຫາະລອຍໄປຂໍຫຼວງປູ່ໝັ້ນ ວ່າຫຼວງປູ່ໝັ້ນຊິແນະນຳອີ່ຫຍັງໃຫ້ ກໍເລີຍວ່າໃຫ້ພວກທ່ານທັງຫຼາຍນັ້ນ ຈົ່ງເອົາພະຄາຖານີ້ໄປກ່າວ ໄປລະລຶກນຶກເຖິງພະພຸດທະເຈົ້າເຖີດນັ້ນເອງ. ນັ້ນແຫຼະທີ່ວ່າມັນມີທີ່ມາຢູ່. ອັນ ນະໂມວິມຸດຕານັງ ນະໂມວິມຸດຕິຍາ ເພິ່ນໃຫ້ສັ້ນໆ ເພິ່ນໃຫ້ທ່ອນທີສອງ ຈັກວ່າລະ ຂອງເຮົາໃຫ້ເຕັມທ່ອນເລີຍ. ນະມັດຖຸພຸດທານັງ ນະມັດຖຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ ຂອງເຮົາໃຫ້ເຕັມທ່ອນ ຈັກວ່າລະ. ມັນບໍ່ແມ່ນຫາກະມີແຕ່ສະໄໝພະພຸດທະເຈົ້າອົງນີ້ເດ້. ພະພຸດທະເຈົ້າອີກເທົ່າໃດຫາປະມານບໍ່ໄດ້ ກໍກ່າວເຖິງຕົງນີ້ ກ່ອນທີ່ຊິເປັນພະພຸດທະເຈົ້າ ຈັກບໍ່ລະ. ເມື່ອຄັ້ງທີ່ເຮົາສະເຫວີຍຊາດເປັນໂພທິສັດ ເຫັນບໍ່? ນັ້ນແຫຼະ ຄືເພິ່ນເປັນນົກຍູງ ເພິ່ນກໍກ່າວຄຳນີ້ແນ່. ກ່ອນເພິ່ນຊິເປັນພຸດທະເຈົ້າເດ້ນີ້ ເປັນນົກຍູງຢູ່ນັ້ນ ຈັກບໍ່ລະ. ນັ້ນແລ້ວ ແລ້ວກໍພະພຸດທະເຈົ້າທຸກອົງໄມ່ເຄີຍຫ້າງຮ້າງ ນີ້ຄືລະລຶກນຶກເຖິງຢູ່. ພຸດທະເຈົ້າທຸກພະອົງ ໝາຍເຖິງວ່າຕອນທີ່ເປັນພະໂພທິສັດ ທຸກພະອົງໄມ່ເຄີຍຫ້າງຮ້າງ ແລະແມ່ນບັນລຸເປັນພະພຸດທະເຈົ້າແລ້ວ ເພິ່ນກໍນຳບົດນີ້ມາ ແຕ່ວ່າຊິຂຶ້ນຢູ່ກັບວ່າປະສົບການຊີວິດຂອງເພິ່ນເຄີຍເກີດເປັນຫຍັງ ແລ້ວໃຊ້ບົດນີ້ນະ. ເຖິງວ່າໃຫ້ທຸກຄົນ ພວກຢູ່ເມືອງນອກກໍເໝືອນກັນເດີ. ສົງຄາມມັນກໍເກີດຂຶ້ນໄປເປັນທຸກຢ່ອມຢ່ານັ້ນແຫຼະ ແຕ່ວ່າບໍ່ທັນໄດ້ແມ່ນສົງຄາມໂລກດອກ ມັນເປັນສົງຄາມທະວີບ ສົງຄາມເປັນເຂດເປັນເຂດຂອງໃຜຂອງມັນ ລະຫວ່າງປະເທດ ເປັນທະວິພາຄີ. ຜູ້ໃດໄປຫາກິນຢູ່ເມືອງນອກ ລະລຶກນຶກເຖິງຄຳນີ້ແຫຼະ ນະໂມພຸດທານັງ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າ ຈົ່ງເຖິງແດ່ພະຜູ້ມີພະພາກເຈົ້າທຸກພະອົງ ໝາຍເຖິງພຸດທະເຈົ້າທຸກພະອົງນັ້ນແຫຼະ. ນະມັດຖຸພຸດທານັງ ນະມັດຖຸໂພທິຍາ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າ ຈົ່ງເຖິງແດ່ພະໂພທິຍານ ອັນເປັນເຄື່ອງຕັດສະຮູ້ແຫ່ງພະພຸດທະເຈົ້າທຸກພະອົງ. ນະໂມວິມຸດຕານັງ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າ ຈົ່ງເຖິງແດ່ຜູ້ຫຼຸດພົ້ນ ຫຼື ຄວາມຫຼຸດພົ້ນໄປແລ້ວ. ນະໂມວິມຸດຕິຍາ ຂໍຄວາມເຄົາລົບນອບນ້ອມຂ້າພະເຈົ້າ ຈົ່ງເຖິງແດ່ພະຜູ້ພົ້ນໄປແລ້ວ ໝາຍເຖິງພະອະລະຫັນ. ນັ້ນແຫຼະ ບັດນີ້ເຮົາມາຕໍ່ເອົາເອງດອກ. ນະໂມສັບພັນຍຸຕະຍານະນີ້ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າ ຈົ່ງເຖິງແດ່ພະຜູ້ຮູ້ທັງປວງ ຜູ້ຮູ້ທຸກຢ່າງ ເອີ້ນວ່າສັບພັນຍູ ຈັ່ງຊັ້ນແຫຼະ. ອັນນີ້ເຮົາມາຕໍ່ເອົາ ແລ້ວກໍເປັນການລະລຶກນຶກເຖິງພະເມດຕາຂອງພະພຸດທະເຈົ້າ ຈຶ່ງວ່າພຸດທະສັງນີ້ ພຸດກໍຄືພະພຸດທະເຈົ້າ ທະກໍຄືພະທຳ ສັງກໍໝາຍເຖິງພະສົງ ພຸດທະສັງມັງຄະລັງໂລເກ ເປັນມົງຄົນອັນສູງສຸດແຫ່ງໂລກ ເປັນຜູ້ມີເມດຕາອັນຫາປະມານ ຫາທີ່ສຸດທີ່ປະມານໄມ່ໄດ້. ພຸດທະສັງມັງຄະລັງໂລເກ ເມດຕັນຈະສັບພະໂລກັດສະມິງ ມານະສຳພາວະເຍ ອະປະລິມານັງ. ພະພຸດ ພະທຳ ພະສົງ ເປັນຜູ້ມີເມດຕາອັນຫາທີ່ສຸດຫາປະມານໄມ່ໄດ້ ເພາະຄວາມເມດຕານີ້ຕ້ອງແຜ່ໄປໃນເຫຼົ່າໝູ່ເຍຍະສັດທັງຫຼາຍ ເຍຍະສັດທັງຫຼາຍ ໝາຍເຖິງທຸກຈິດວິນຍານເລີຍ ບໍ່ວ່າແຕ່ມະນຸດນະ. ນັ້ນແຫຼະ ພຸດໂທ ກຳມັດຖາໂມ ກຳມະຈຸຕິສຳພຸດໂທ ອັນນີ້ ແຕ່ວ່າທຸກຢ່າງມີທີ່ມາເບິດນັ້ນແຫຼະ ບໍ່ແມ່ນເຮົາແຕ່ງເອົາເອງ ແຕ່ວ່າເຮົາເອົາມາຕໍ່ຊື່ໆ. ກຳໃດໆທີ່ໄດ້ເກີດຂຶ້ນແລ້ວນັ້ນນະ ຂໍອະໂຫສິກຳດ້ວຍອຳນາດແຫ່ງອົງພະສຳມາສຳພຸດທະເຈົ້າ ຂ ຂໍອະໂຫສິກຳພ້ອມ. ອັນນີ້ ນະມັດຖຸພຸດທານັງ ມາຈາກໃສ? ກໍມາຈາກພະພຸດທະເຈົ້າເຮົານີ້ແຫຼະ. ຖ້າຜູ້ໃດຊິຄົ້ນຕົ້ນຕໍ ກໍວ່າຢູ່ໃນມົນລະປະລິດ ຈັກວ່າລະ ມີເລື່ອງລາວມາຢູ່. ພຸດທະສັງມາຈາກໃສ? ມັງຄະລັງໂລເກມາຈາກໃສ? ມາຈາກພະກັດສະປະ. ຕອນທີ່ເພິ່ນມາສ້າງພະທາດພະນົມ ເພິ່ນພາພິກຂຸສົງທັງຫຼາຍ 500 ອົງ ວຽນຮອບ ພຸດທະສັງ ມັງຄະລັງໂລເກ ເມດຕັນຈະ ສັບພະໂລກັດສະມິງ ມານະສຳພາເວຍະ ອະປະຕິນນັງ ມາຈາກພະມະຫາກັດສະປະ, ພະອານົນ, ພະອຸບາລີ, ພະອະນຸລຸດ ຈັກວ່າລະ ນັ້ນແຫຼະ ຜູ້ນຳໝູ່ ແລ້ວກະພະກັດໄຈພ້ອມ ກັດຈາຍະນະ ນັ້ນແຫຼະ ພະອຸບາລີກໍໄປນິບພານຢູ່ພຸ້ນລະ ວັດຫຼວງປູ່ຫຼຸຍ ຈັນທະສາໂລ ໄປນິບພານຢູ່ຫັ້ນ. ພະກັດຈາຍະນະໄປນິບພານຢູ່ທົ່ງໄຫຫີນ ປະເທດລາວ ທົ່ງໄຫຫີນ ຈັກວ່າລະ. ພະອານົນກໍໄປນິບພານຢູ່ລະຫວ່າງທ່າມກາງເມືອງ ສອງເມືອງ ເທວະທະຫະກັບກະບິລະພັດ ທ່າມກາງລະຫວ່າງ ຄືຢູ່ກາງແມ່ນ້ຳເລີຍ ແມ່ນ້ຳໂລຫິນີ ແມ່ນ້ຳແບ່ງເຂດ. ຈັ່ງຊັ້ນ ພະກັດສະປະກໍກັບໄປນິບພານຢູ່ເຂດທາງພະມ້າ ແຕ່ໃນໄທນີ້ແຫຼະ ໃນພູເຂົາສາມລູກລ້ອມໄວ້ ເຈັດລູກລ້ອມອີກຊັ້ນໜຶ່ງ ສາມລູກລ້ອມອີກຊັ້ນໜຶ່ງ ຈັ່ງຊັ້ນແຫຼະ. ນັ້ນແຫຼະ ທີ່ເອົາມານີ້ບໍ່ແມ່ນວ່າເຮົາແຕ່ງເອົາເອງ ແຕ່ງບໍ່ເປັນ ແຕ່ວ່າຈັບມາຕໍ່ໄດ້ຢູ່. ເຖິງວ່າພວກຢູ່ເມືອງນອກກໍພະຍາຍາມທ່ອງຈຳໄວ້ເດີ ທ່ອງໃຫ້ມັນຂຶ້ນປາກຄ່ອງໃຈເລີຍ ຮູ້ຄວາມໝາຍເປັນຢ່າງດີນີ້ ແປແລ້ວຄວາມໝາຍນີ້ ແມ່ນບໍ່ລະ? ມັນຈະເກີດກາຍເປັນການຊົງຊານ ຈະເລີນຊານດ້ວຍປະຖະມະຊານ ເພາະປະຖະມະຊານມັນກໍມີຄວາມຄິດຢູ່ນີ້ ກໍຄິດເຖິງອັນນີ້ແຫຼະ ເຂົ້າໃຈບໍ່ລະ? ຄິດເຖິງນະມັດຖຸພຸດທານັງນີ້ແຫຼະ ນີ້ຄືຄິດ ແລ້ວກໍຕໍ່ເນື່ອງກັນເລີຍ ເອີ້ນວ່າວິຕົກ ແລ້ວກໍເປັນວິຈານ. ເມື່ອລະລຶກນຶກເຖິງແລ້ວ ປີຕິມັນກໍເກີດຂອງມັນເອງດອກ ສຸກເອກະຄະຕາ ພຽງແຄ່ປະຖະມະຊານກໍຄຸມຕົນເອງໄດ້ແລ້ວ ຈັກບໍ່ລະ? ລະເຮັດໄປເຖາະ. ໝູ່ທະຫານກໍຄືກັນ ທ່ອງອັນນີ້ໂລດ ທ່ອງເອົາເອງໃຫ້ມັນເກີດຂຶ້ນ ຄ່ອງປາກຂຶ້ນໃຈ ຮູ້ຄວາມໝາຍເປັນຢ່າງດີນີ້ ທ່ອງເອົາ. ພະສະຫຍາມເທວາທິລາດມັນໄດ້ຮັບຈາກຫຼວງປູ່ໝັ້ນ ເພິ່ນເອົາໃຫ້ສອງທ່ອນໜຶ່ງຕົວະເນາະ. ນະໂມວິມຸດຕານັງ ນະໂມວິມຸດຕິຍາ ນັ້ນ ແຄ້ວຄາດຈາກ ປອດໄພຈາກສົງຄາມນີ້ ສົງຄາມໃຫຍ່ໆບໍ່ຄ່ອຍມີດອກ. ນັ້ນແຫຼະ ນັ້ນ ເລືອດພະນະເລສວນ ເລືອດພະເຈົ້າຕາກເດີ. ໃຫ້ເສຍສະຫຼະຊີວິດຕົວເອງເພື່ອປະຊາຊົນ. ພວກເຈົ້າຊິມີອານິສົງຂອງພວກເຈົ້າເອງ ແບບຖ້າຍັງໄມ່ເຖິງຊຶ່ງພະນິບພານ ບໍລິວານຂອງພວກເຈົ້າທີ່ໄດ້ຮັບຄວາມສະຫງົບສຸກ ນັ້ນເອີ້ນວ່າ ແມ່ນບໍ່ວ່າຊິບໍລິວານ ມັນກໍເປັນບໍລິວານເອງໃນໂຕມັນດອກ. ເຮັດໄປເຖາະ. ອີກຢ່າງໜຶ່ງຄືເປັນປະລະມັດຖະທານ ທານຊີວິດ ໃຫ້ຊີວິດເປັນທານ. ໃຫ້ຊີວິດເປັນທານ ແລ້ວເປັນປະໂຫຍດຕໍ່ຜູ້ອື່ນເດ້ນັ້ນ. ນັ້ນແຫຼະ ສ້າງປະໂຫຍດຕົວນີ້ ພລິກຄວາມຄິດຕົວະ ນັ້ນແຫຼະ ສູ້ໄປໂລດ ຢ່າໄປຍອມເສຍ. ທີ່ຈິງມັນໃຫຍ່ກວ່ານັ້ນພຸ້ນ ແຕ່ຊິພູດເຖິງເນາະ. ແຕ່ວ່ານີ້ໃຫ້ກຳລັງໃຈໝູ່ທະຫານຫານທຸກຄົນ ເລືອດພະເຈົ້າຕາກ ເລືອດພະເຈົ້າຕາກເບິດນັ້ນແຫຼະ ເລືອດພະນະເລສວນ ເລືອດພະເຈົ້າຕາກ. ພະເຈົ້າຕາກປະກາດອິດສະຫຼະພາບ ແຜ່ນດິນນີ້ສ້າງໄວ້ ເອົາໄວ້ເປັນພຸດທະບູຊາ ເປັນທີ່ຮອງຮັບພຸດທະສາສະໜາເດີ. ຢ່າໄປຍອມເສຍ ເສຍບໍ່ໄດ້. ປະເທດຊາດ ແລະ ແຜ່ນດິນທຸກເມັດທຸກອະນູທີ່ມີຢູ່ດຽວນີ້ ຝາກໄວ້ກັບທະຫານ ບໍ່ແມ່ນນັກການເມືອງ. ຖືໄວ້ດີໆໂລດ. ເຂົາເຮັດແນວໃດເຮັດແມ່ງໂລດ. ພາສາພວກເຂົາມາຫາຜົນປະໂຫຍດ ເຂົາເປັນທຸລະກິດຄ້າເງິນໃນປະເທດເດ້ນັ້ນເດີ ຢ່າລືມເດີ. ພວກນີ້ ມັນຊິໄປຫວັງດີກັບໃຜເນາະ. ຫາຖາມປວກມາຫຼາຍໂຕແລ້ວລະ ແນວໝູ່ນີ້ ຄືພວກເຮັດຢູ່ດຽວນີ້ແຫຼະ. ເຂົາມາຫາຜົນປະໂຫຍດ ປະເທດໄທກໍມີການໂກງກິນ ເອົາຖະໜົນຫົນທາງປູດ້ວຍທອງຄຳກໍໄດ້ ແມ່ນບໍ່ລະ? ຜູ້ໃດເຂົ້າມາກະຈໍເປັນດຳປີ ມີໂລດພັນລ້ານໝື່ນລ້ານ ມັນຫາທັງຊີວິດຕາມສຸດຈະລິດ ມັນບໍ່ໄດ້ເຖິງປານນັ້ນເດ້. ກູໃຫ້ຮອດ 100 ປີພຸ້ນແຕ່ລະຄົນເນາະ ແມ່ນບໍ່ລະ? ໃຫ້ 100 ປີເລີຍ ອັນເງິນເດືອນ ຖ້າສົມສຸດຈະລິດນີ້ ບໍ່ເຖິງ ເປັນ 4 ປີ ໝື່ນລ້ານລະ ມັນຈະເອົາມາແມ່ໄປທາງໃດ ແຕ່ວ່າກິນຄົນເນາະ ຈັ່ງຊັ້ນແຫຼະ ບອກຢ່າໄປສະອອນບາບດອກ ເຮັດກັບຄົນໂກງ ຄົນບໍ່ມີຄຸນນະທຳ ຄົນບໍ່ມີຄຸນນະທຳ ບໍ່ມີສິນລະທຳ ສ່ຳກັນລະກັບອັນຍຸງ ມີຄ່າສ່ຳຍຸງໜຶ່ງເດ້ ຄົນພວກນັ້ນ ເຮົາບໍ່ໄດ້ຕື່ນເຕັ້ນເດ້ ແຕ່ຄົນສ້າງປະໂຫຍດນະ ລະວັງ ຢ່າໄປເຮັດ ຢ່າໄປໃກ້ ຢ່າໄປຂັດ ຢ່າໄປຂວາງ ຄົນສ້າງປະໂຫຍດ ພວກນີ້ເປັນຄົນມີຄຸນມະຫາສານ ແມ່ນທະຫານເກນກໍຊ່າງ ພວກເດັກນ້ອຍລູກຫຼານນັ້ນ ພິກຈິດເລີຍ ພິກຄວາມຄິດເຫັນໃໝ່ເລີຍວ່າ ເຮົາຊິສະຫຼະຊີວິດເຮົານີ້ ຮັກສາຜືນແຜ່ນດິນນີ້ໄວ້ເພື່ອໝູ່ເຫຼົ່າປະຊາຊົນໂລດ ນັ້ນແຫຼະ ທະຫານນ້ອຍກໍຊ່າງ ທະຫານໃຫຍ່ກໍຊ່າງ ໃຫ້ມັນໃຫຍ່ທີ່ໃຈ ໃຫ້ມັນໃຫຍ່ທີ່ປະໂຫຍດ ຮູ້ຈັກບໍ່ລະ? ທະຫານໃຫຍ່ນີ້ໃຫຍ່ທີ່ປະໂຫຍດ ປະໂຫຍດປະຊາຊົນ ທະຫານນ້ອຍກໍໃຫຍ່ປະໂຫຍດປະຊາຊົນເໝືອນກັນ ບັດນີ້ໃຈບໍ່ໄດ້ໃຫຍ່ສະເໝີກັນ ເພາະທຸກຄົນສະຫຼະຊີວິດຕົນເອງ ເຂົ້າໃຈບໍ່ລະ? ບໍ່ໄດ້ກ່ຽວກັບຍົດເດ້ບັດນີ້ ໄວ້ ເວລາລົບມັນບໍ່ໄດ້ເລືອກເດ້ ນາຍພົນລູກປືນບໍ່ໄປຫາບໍ່ແມ່ນເດ້ ທະຫານນ້ອຍມັນບໍ່ໄປບໍ່ແມ່ນເດ້ ມັນໄປທັງສອງກັນເດ້ເນາະ ບໍ່ມີກົດໝາຍຕົວໃດຫ້າມລູກປືນບໍ່ໃຫ້ໄປຫາເດ້ ອອກລົບແລ້ວມັນສະເໝີກັນເດ້ ເຫັນບໍ່ລະ? ນັ້ນແຫຼະ ເຮົາຄືເພື່ອນກັນ ຖືໄວ້ໂລດ ອອກລົບແລ້ວສະເໝີກັນຊະ ນັ້ນແຄ່ເປັນພິທີມັນຊື່ໆດອກ ເວລາຢູ່ໃນໜ່ວຍໃນກອງເປັນທຳມະດາ ໃຫ້ຄວາມເຄົາລົບນັບຖືກັນ ແຕ່ຄົນທີ່ເຄົາລົບນັບຖືກັນຈິງໆ ຄືຄົນທີ່ໃຫ້ໂດຍໄມ່ຫວັງສິ່ງໃດຕອບແທນ ສ້າງປະໂຫຍດ ແລະພວກເຮົາກໍຄືກັນ ພວກເຮົາເຮັດໄດ້ຕາມຄວາມສາມາດເຮົາ ເຮົາກໍສະຫຼະຄວາມເຫັນແກ່ຕົວນັ້ນອອກ ເວລາປະເທດມີໄພ ສິ່ງໃດມີເຮົາພໍອຸດໜູນກັນນະ ຊ່ວຍເຂົາກໍຊ່ວຍເຮົານັ້ນແຫຼະ ເຂົ້າໃຈບໍ່ລະ? ອຸດໜູນກັນ ມີຫຍັງກໍແບ່ງປັນກັນໄປ ຖ້າເຮົາບໍ່ມີປະເທດທີ່ຢູ່ ເຮົາເປັນທາດເດີ ເຂົ້າໃຈບໍ່ລະ? ເປັນທາດຈັ່ງຊັ້ນ ຖ້າທະຫານບໍ່ແຂງແກ່ງ ແລ້ວໃຜຊິແຂງເນາະ? ທະຫານບໍ່ເສຍສະຫຼະ ແລ້ວໃຜຊິເສຍ? ນັກການເມືອງບໍ່ໄດ້ເສຍເດ້ ມາເອົາເດ້ນັ້ນນະ ທຸລະກິດການເງິນເດ້ນັ້ນ ຮູ້ຈັກບໍ່? ອາຊີບນັກການເມືອງ ທຸລະກິດການເງິນ ແມ່ນບໍ່ລະ? ພວກນີ້ລົງທຶນເດ້ ເອົາ ຊື່ສຽງເບິດນັ້ນແຫຼະ ຖ້າບໍ່ແມ່ນເບິ່ງດູ ຖ້າເອົາສາບານບໍ່ເນາະ? ຖ້າມັນບໍ່ແມ່ນໃຫ້ກູຕາຍ ໃຜອີໃດບັກໃດກໍຕາມເນາະ ຖ້າມັນແມ່ນສູຕາຍເຈັບຊົ່ວໂຄດ ບໍ່ກ້າກໍແລ້ວກັນ ຈັ່ງຊັ້ນແຫຼະ ນັ້ນແຫຼະ ເຂົາເຂົ້າມາແຄ່ 3-4 ປີເນາະ ແຕ່ວ່າທະຫານຢູ່ຊົ່ວຊີວິດເດ້ ນັ້ນແຫຼະ ກໍໃຫ້ກຳລັງໃຈ ພາກັນສວດທ່ອງໄວ້ໂລດ ນະມັດຖຸພຸດທານັງ ນະມັດຖຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ ໄດ້ສ່ຳນີ້ກໍເອົາສ່ຳນີ້ ນະໂມສັບພັນຍຸຕະຍານະ ແຕ່ເອົາເຕັມກໍເລີຍ ພຸດທັດສັງມັງຄະລັງ ໂລເກ ເມດຕັນຈະ ສັບພະໂລກັສມິງ ມານະສຳພາວະເຍ ອະປະລິມານັງ ພຸດໂທ ກະມະ ທຳໂມ ກະມະ ຈຸຕິ ສຳພຸດໂທ ນີ້ ທ່ອງໄວ້ ຄ່ອງປາກຂຶ້ນໃຈ ມັນບໍ່ແມ່ນທຳມະດາເດ້ ແມ່ນເຈົ້າຊິປະຕິບັດທຳບໍ່ປະຕິບັດທຳກໍຕາມ ບາດຈິດສຸດທ້າຍຊິຕາຍນີ້ແໝ ລະລຶກເຖິງບົດນີ້ມັນໄປສະຫວັນເດ້ ຈັກວ່າລະ ມັນໄປສະຫວັນເລີຍ ພຸດໂທມື້ນີ້ໄປສະຫວັນ ຫຼື ນະໂມຕັດສະ ພະຄະວະໂຕນີ້ໄປສະຫວັນ ຈັ່ງຊັ້ນແຫຼະ ແຕ່ວ່າອັນນີ້ມັນປ້ອງກັນຕົນເອງໄດ້ ມັນເປັນຊານ ມັນເປັນການຊົງຊານ ແລ້ວກໍມັນມີອີ່ຫຍັງຢູ່ໃນຫັ້ນແຫຼະ ພາກັນສວດເອົາ ທ່ອງເອົາ ມັນເປັນການຊົງຊານ ຈະເລີນຊານຕົວະ ວິຕົກກໍຄືຄຳເວົ້ານັ້ນແຫຼະ ວິຕົກ ຄິດເຖິງ ຄິດເຖິງຄຳນີ້ ນະມັດຖຸພຸດທານັງ ເອີ້ນວ່າວິຕົກ ວິຈານປະຄອງໄວ້ ຢ່າວອກແວກ ດຽວປີຕິມັນກໍເກີດເອງດອກ ເກີດຄວາມອາການຂົນລຸກຂົນພອງສະຫຍອງເກົ້າວືຂຶ້ນມາ ກຳລັງໃຈຮຶກເຫີມ ແລະ ມີສິ່ງປົກປ້ອງຕົນເອງພ້ອມເດີ ເມື່ອກຳລັງຊານມັນເກີດຂຶ້ນ ເມື່ອມີປີຕິເກີດຂຶ້ນ ມີສິ່ງປົກປ້ອງຕົວເອງໃນໂຕນັ້ນແຫຼະ ໂດຍບໍ່ຕ້ອງໄປເອີ້ນມາ ມັນມາເອົາເອງດອກພວກນັ້ນ ຈັກບໍ່ລະ? ນັ້ນແຫຼະ ແລ້ວຈະປຽບທຽບແລ້ວ ພະອິນກັບມາຕາລີເທບພະບຸດ ເວລາເຂົາອອກຕວດສອບໂລກມະນຸດ ຫຼື ຫາຕວດໂລກມະນຸດ ບ້ານໃດ ຫຼັງໃດ ຫຼື ບຸກຄົນໃດ ມີການທ່ອງບົນສາທະຍາຍທຳຄຳສອນພະເຈົ້າ ໄຫວ້ພະສວດມົນ ໝູ່ພະອິນ ພະອິນກ່ອນທີ່ເຂົ້າສູ່ເຂດມະນຸດນະ ເພິ່ນຊິໄຫວ້ໄປໃນທິດທັງ 10 ເດ້ ຈັກບໍ່ລະ? ເພິ່ນໄຫວ້ໃຜຮູ້ຈັກບໍ່? ໄຫວ້ມະນຸດນີ້ເດ້. ຢ່າລືມວ່າເທວະດາທັງຫຼາຍ ສຸຄະຕິຂອງເທວະດາ ທີ່ປາດຖະໜາຂອງເທວະດາຄືໂລກມະນຸດ ຄືໂລກມະນຸດເດີ ແຕ່ວ່າມະນຸດຢາກເປັນເທວະດາເນາະ ເທວະດາຄັນຢາກເປັນມະນຸດ ນັ້ນແຫຼະ ເວລາເພິ່ນຊິອອກຕວດໂລກມະນຸດຈັ່ງຊີ້ ເພິ່ນຊິໄຫວ້ໄປໃນທິດທັງສິບ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ ບຸກຄົນຜູ້ເຖິງພະລັດຕະນະໄຕ ບຸກຄົນຜູ້ມີສີນ ບຸກຄົນຜູ້ສ້າງປະໂຫຍດແກ່ຜູ້ອື່ນຄືທຳ ບຸກຄົນຜູ້ລ້ຽງບິດາ ບຸກຄົນຜູ້ລ້ຽງມານດາ ບຸກຄົນຜູ້ລ້ຽງບຸດ ແລະ ພັນລະຍາດ້ວຍຄວາມສຸຈະລິດ ຖ້າເປັນຜູ້ຍິງກໍວ່າ ບຸກຄົນຜູ້ມີຄວາມຊື່ສັດ ເປັນຜູ້ຍິງລ້ຽງມານດາ ແລະ ບິດາເໝືອນກັນເດ້ ນັ້ນແຫຼະ ບຸກຄົນຜູ້ຊົງຊານ ຈະເລີນຊານ ເຫັນບໍ່? ພຸ້ນລະ ໄລ່ໄປຈົນເຖິງພະອະລະຫັນຕະເຈົ້າທັງຫຼາຍ ນີ້ເອີ້ນວ່າເພິ່ນຍົກມືໄຫວ້ໄປທັງທິດທັງສິບ ມາຕາລີເປັນຄົນຂັບລົດ ກໍເລີຍຖາມວ່າ ພະເຈົ້າຂ້າພະອົງໄຫວ້ອີ່ຫຍັງນີ້ນະ? ກໍເລີຍວ່າໄຫວ້ອັນນີ້ແຫຼະ ໄຫວ້ມະນຸດຜູ້ມີສິນທຳ ຈັ່ງຊັ້ນແຫຼະ ຖ້າບ້ານໃດເມືອງໃດ ບຸກຄົນໃດໃນຂະນະນັ້ນ ໃນຂະນະນັ້ນ ແມ່ນກ່າວຄຳລະລຶກນຶກເຖິງພະລັດຕະນະໄຕ ແມ່ນຊິນະໂມກໍຊ່າງ ນະໂມຕັດສະ ພະຄະວະໂຕ ອະລະຫະໂຕ ກໍຕາມ ແມ່ນພຸດທັງ ທຳມັງ ສັງຄັງ ສະລະນັງ ຄັດສາມິ ກໍຕາມ ມັນຊິສະເທືອນໄປຫາເຂົາໂລດ ຈັກບໍ່ລະ? ແມ້ຊົ່ວຂະນະໜຶ່ງກໍຕາມ ມັນຊິສະເທືອນໄປ ຫຼືຜູ້ພາວະນາພຸດໂທ ພຸດໂທ ກໍສະເທືອນໄປ ຫຼືຜູ້ຊົງຊານໂດຍອານາປານະສະຕິ ຍິ່ງເຊື່ອມຢ່າງນານເລີຍອັນນີ້ ນັ້ນແຫຼະ ແລ້ວຈິດມັນສະຫງົບ ແມ່ນເຮົາຊິລະລຶກເພາະຄວາມກົວກໍຊ່າງ ເຂົ້າໃຈບໍ່ລະ? ພຸ້ນ ຖ້າຊິເວົ້າເລື່ອງພຸດທະເຈົ້າ ພວກສະຫວັນຊັ້ນຫຍັງລະ ເຄົາລົບກັນນັ້ນນະ ກໍຍັງມີການແຕ່ງທົງຂຶ້ນມາ ລຽກອານາຕິຍະປະລິດນັ້ນນະ ນັ້ນແຫຼະ ໂອ້ຍ ຊິເວົ້າມັນຍາວໂພດ ກັບຈື່ບໍ່ຄ່ອຍໄດ້ປານໃດ ຍາວ ພວກເທວະດາທັງຫຼາຍ ພວກອະສູນລົບກັນກັບເທວະດາຊັ້ນຈາຕຸມ ເທວະດາໝູ່ໃໝ່ ເທວະດາໝູ່ເກົ່າວ່າກິນເຫຼົ້າເມົາຊັ້ນ ກໍຟາດລົງພູເຂົາ ກໍເກີດຄວາມແຄ້ນເຊິ່ງກັນແລະກັນ ເຖິງເວລາແລ້ວກໍໄປລົບກັນຕົວະ ບັດນີ້ເທວະດາລາວກໍຕັ້ງທົງໃຫ້ ຕັ້ງທົງອັນ ຕັດຕິດຍົດໃຫ້ ແຕ່ວ່າຂະນະນັ້ນ ຄວາມສະຫຍົດສະຫຍອງ ຄວາມຫວາດກົວ ຄວາມຄັນຄານກໍຍັງເກີດຂຶ້ນຢູ່ ຕັດມາວ່າ ຕັດມາເລື່ອງພະພຸດທະເຈົ້າວ່າ ແມ່ນການລະລຶກນຶກເຖິງສິ່ງເຫຼົ່ານັ້ນ ຄວາມຄັນຄານ ຄວາມສະຫຍອງກໍຍັງເກີດຂຶ້ນຢູ່ ແຕ່ໝູ່ ພິກສຸທັງຫຼາຍເຫຼົ່າໃດ ເມື່ອນຶກເຖິງເຮົາຕະຖາຄົດ ເຫັນບໍ່ລະ? ວ່າເປັນທີ່ເພິ່ງອັນປະເສີດສູງສຸດ ພຸດທະເຈົ້າ ໝາຍຄວາມວ່າຄວາມຈິງທີ່ພະສາສະດານຳມາສະແດງ ພຸດທະເຈົ້າກັບທຳຄືອັນດຽວກັນເດ້ບັດນີ້ ຈັກບໍ່ລະ? ຈຶ່ງໄດ້ເຫັນແຈ້ງຊຶ່ງຄວາມຈິງ ຈັກບໍ່ລະ? ຄວາມສະຫຍົດສະຫຍອງ ຄວາມກົວນັ້ນຈັກຫາຍໄປ ຈຶ່ງຂຶ້ນຊື່ວ່າເປັນພະສົງ ໝາຍເຖິງບຸກຄົນຜູ້ລະລຶກນັ້ນນະ ເປັນຜູ້ສົງເຄາະຕົວເອງໄດ້ ເປັນຜູ້ເອົາຕົນເປັນທີ່ເພິ່ງໄດ້ ຕົນເປັນທີ່ເພິ່ງຂອງຕົນໄດ້ ເພາະເອົາຕົນກັບທຳ ທຳກັບຕົນ ເພິ່ງຕົນເພິ່ງທຳໄດ້ ເອີ້ນວ່ານຶກເຖິງພຸດທຳສົງ ຄວາມຄັນຄານ ຄວາມຫວາດກົວ ຄວາມສະຫຍົດສະຫຍອງ ຍ່ອມຫາຍໄປ ຈັ່ງຊັ້ນຕົວະ ກໍແມ່ນຄວາມເພິ່ນຕົວະ ມັນບໍ່ຄິດເຖິງແນວອື່ນແໝ ພວກຢ້ານຜີກໍພຸດໂທ ພຸດໂທໄປ ມັນກໍບໍ່ຄິດເຖິງຜີ ມັນກໍເຊົາຢ້ານຫັ້ນຕົວະເນາະ ອັນນີ້ກໍເໝືອນກັນ ພຸດທັງ ທຳມັງ ສັງຄັງ ສະນັງ ຄັດສາມິ ແນ່ ຄຳນຶກຕົວນີ້ມັນບໍ່ໄປນຶກເຖິງວາດຮູບຜີແໝ ຖ້າວາດຮູບຜີແລ້ວ ມຶງຢູ່ໃສມັນກໍຢ້ານເບິດນັ້ນແຫຼະເນາະ ຈັ່ງຊັ້ນແຫຼະ ວ່າຖາມຢູ່ສະເໝີໆດອກ ແຕ່ລະຄົນ ລະລຶກນຶກເຖິງເບິ່ງເດີ ແຕ່ເຮົາເກີດມາ ເຮົາເຄີຍເສຍສະຫຼະເພື່ອຜູ້ອື່ນຫຼືຍັງ? ຫຼາຍຄົນກໍຈະຖຽງຢູ່ວ່າ ເປັນຫຍັງຊິບໍ່ເຮັດເດ້ເນາະ ແຕ່ວ່າພວກເຈົ້ານີ້ເຮັດເພື່ອຫຍັງ? ຂະໜາດໃຫ້ທານ ທຳບຸນຫາພໍ່ຫາແມ່ ມັນຍັງຂໍເນາະ ມັນຊິເສຍສະຫຼະອີ່ຫຍັງ? ຊິໄປວ່າຫຍັງກັບຊ່ວຍເຫຼືອຜູ້ອື່ນອັນບໍ່ແມ່ນຍາດ ຫຼືແມ່ນຍາດກໍຊ່າງ ອັນນີ້ຂະໜາດກັບພໍ່ກັບແມ່ນີ້ ຫຼືທຳບຸນວ່າຊິຕັດຄວາມໂລບອອກໄດ້ ຫຼືຊິສະຫຼະຄວາມເຫັນແກ່ຕົວອອກໄດ້ ມັນຍັງເຫັນແກ່ຕົວຍິ່ງກວ່າເກົ່າອີກ ເວລາທານແນວໃດ ຂໍຕະພຶດຕະພືຢູ່ ຂໍໄດ້ສະຫວັນ ຂໍໄດ້ວິມານ ເກີດພົບໃດຊາດໃດ ຄຳວ່າທຸກ ຄຳວ່າຍາກຈົນ ຢ່າໃຫ້ມີກັບຜູ້ຂ້າເດີ ວ່າລະ ເບິ່ງດູ ມັນຍັງໄປຂໍຄວາມທຸກຢູ່ເນາະ ຈັ່ງຊັ້ນແລ້ວ ບາດນີ້ຊິອຸທິດບຸນພະນະ ມັນບໍ່ໄປດອກ ຈັກຄຳວ່າພະນະບໍ່? ຈັ່ງຊັ້ນແລ້ວ ນັ້ນແຫຼະ ຂະໜາດທຳບຸນຫາພໍ່ຫາແມ່ກໍຍັງຂໍແໝ ແນ່ ພໍ່ແມ່ລ້ຽງມາຄັກໆ ກໍຍັງໄປຂໍອັນທວງບຸນຄຸນຈາກເພິ່ນຢູ່ເນາະ ອີ່ຫຼີນັ້ນແຫຼ້ວ ມັນຈັ່ງຊິບໍ່ແມ່ນ. ຄືເຂົ້າມານີ້ ເຮົາເຫັນຢູ່ນີ້ ເຂົ້າມາໃນວັດນະ ຜູ້ຂ້າມາທຳບຸນຫາພໍ່ຫາແມ່ ຄືອາຈານວ່າຊັ້ນຈັ່ງຊີ້ ໂອ້ຍ ສາທຸເດີ ເອີຍ ໃຫ້ຜູ້ຂ້າຢູ່ດີມີສຸກ ຢຸດ ວ່າໄດ້ຮ້າຍໄວ້ ເຈົ້າເຮັດເພື່ອຕົວເອງເດ້ນັ້ນນະ ວ່າ ຕາມທຳມະດາແລ້ວ ພໍ່ກັບແມ່ພວກເຈົ້າລ້ຽງພວກເຈົ້າມານັ້ນນະ ປາດຖະໜາໃຫ້ລູກມີຄວາມສຸກຢ່າງດຽວເດ້ ບໍ່ໄດ້ຂໍຫຍັງຄືນເດ້ນັ້ນນະ ໃຫ້ລູກເປັນຄົນດີ ໃຫ້ລູກມີໜ້າທີ່ການງານ ໃຫ້ມີການງານອັນຈະເລີນ ແລະ ໝັ້ນຄົງ ໃຫ້ຊີວິດມີສຸກເດ້ ເຂົາເຈົ້າຫວັງສ່ຳນັ້ນໜຶ່ງເດ້ ຫວັງກັບພວກເຈົ້າ ບໍ່ແມ່ນຫວັງເອົາແບບນີ້ ເຈົ້າມາຫາບຸນຫາແມ່ຈັ່ງໃດ ຈຶ່ງມາຂໍໃຫ້ເຈົ້າຂອງມີຄວາມສຸກ ໃຫ້ອາຍຸຍືນພ້ອມ ຢຸດ ປ່ຽນຄວາມຄິດໃໝ່ນະ ນັ້ນແຫຼະ ປ່ຽນຄວາມຄິດເຫັນໃໝ່ ຈັ່ງວ່າແຕ່ລະຄົນ ຖາມຕົວເອງດີໆ ສະຫຼະຕົວເອງເພື່ອຜູ້ອື່ນໄດ້ຫຼືຍັງ? ສະຫຼະສິ່ງທີ່ຕົວເອງມີເພື່ອຜູ້ອື່ນໄດ້ຫຼືຍັງ? ການໃຫ້ທານເປັນເບື້ອງຕົ້ນນີ້ແຫຼະ ເປັນຂອງທຳງ່າຍ ເຂົ້ານ້ຳຊຳປາຄືອາຫານ ຢາລັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສນີ້ ສະຫຼະອອກໂດຍບໍ່ຫວັງສິ່ງໃດຕອບແທນນີ້ ຈັ່ງແມ່ນເພື່ອຜູ້ອື່ນແທ້ ບໍ່ແມ່ນເພື່ອຕົນເອງ ບໍ່ຕ້ອງໄປຂໍ ນັ້ນແຫຼະ ນີ້ເປັນຢ່າງນັ້ນ ແຕ່ຊ່ອຍເຫຼືອຜູ້ອື່ນໂດຍການແນະນຳວິຊາຄວາມຮູ້ ຫຼື ອາຊີບການງານຕ່າງໆ ໂດຍບໍ່ຫວັງສິ່ງໃດຕອບແທນ ເຄີຍເຮັດຫຼືຍັງ? ຫຼື ຊ່ອຍຜູ້ອື່ນໂດຍໃຊ້ກຳລັງແຮງກາຍຕົວເອງ ໂດຍບໍ່ຫວັງສິ່ງໃດຕອບແທນ ເຄີຍເຮັດຫຼືຍັງ? ນັ້ນນະ ຊິໄປວ່າຫຍັງກັບສະຫຼະຊີວິດເພື່ອຜູ້ອື່ນ ແມ່ນບໍ່ລະ? ແລະ ຜູ້ສະຫຼະຊີວິດຕົນເພື່ອໃຫ້ມະນຸດສະຍະຊົນທັງຫຼາຍໄດ້ຮູ້ທຳເຫັນທຳ ຍາກທີ່ສຸດຄືຕົວນີ້ ນອກນັ້ນບໍ່ໄດ້ຍາກເລີຍ ອັນອື່ນໆມາທຽບແລ້ວບໍ່ຍາກເລີຍ ເຂົາສະຫຼະຄວາມສຸກທາງໂລກ ແມ່ນບໍ່ລະ? ສະຫຼະລູກສະຫຼະເມຍເດ້ ສະຫຼະກາມເດ້ນັ້ນນະ ເພື່ອຊິນຳເອົາຄວາມຈິງທີ່ພຸດທະເຈົ້າຊົງສັ່ງສອນສະແດງໄວ້ອອກມາເປີດເຜີຍ ອອກມາເຜີຍແຜ່ ເພື່ອໃຫ້ຄົນໄດ້ເຫັນທາງແຫ່ງຄວາມພົ້ນຈາກການເກີດ ພົ້ນຈາກການເກີດ ເພາະການເກີດມັນເປັນທຸກ ເກີດເປັນຫຍັງກໍຊ່າງທຸກເບິດ ນັ້ນແຫຼ້ວ ຖ້າບໍ່ຢາກທຸກກໍຢ່າເກີດຕົວະເນາະ ແມ່ນວ່າແທັກຊີ ປາກເວົ້າວ່າບໍ່ເກີດແລ້ວ ບໍ່ຢາກເກີດແລ້ວ ແຕ່ວ່າປັດຈຸບັນດຽວກໍສູນຜູ້ນັ້ນ ດຽວກໍສູນຜູ້ນີ້ຢູ່ນີ້ແໝ ເນາະ ນີ້ແໝ ມັນເວົ້າເອົາໜ້າຄົນວ່າບໍ່ເກີດຊາດນີ້ແໝ ເນາະ ພໍຊາດນີ້ເປັນຊາດສຸດທ້າຍ ນີ້ຄືຄຳເວົ້າເອົາອະນາຄົດ ແຕ່ຄວາມເປັນຈິງ ໂອ້ຍ ອີຫ່ານີ້ຄືງາມແທ້ ວ່າເດ້ເນາະ ຫຼຽວໄປເບິ່ງເມຍເຈົ້າຂອງ ຫື ຄືຂີ້ກ້ຽມປ່ວຍນີ້ ເຫຼືອງເອີ່ມເຕີມຢູ່ ອີຫ່ານີ້ ວ່າເດ້ ຈັ່ງຊັ້ນແຫຼ້ວ ມັນວ່າອີ່ຫຼີເດີ ໃນໃຈມັນນັ້ນນະ ຟາດປາກມັນໂລດໄປຮອດນີ້ ຕີກຸມຕາມັນໂລດ ມັນອ້ວນໆໜຶ່ງດອກ ແລ່ນບໍ່ທັນດອກ ມັນຕ້ວມຕຽມແລ້ວ ນັ້ນແຫຼະ ໄປນຳຕະຫຼາດ ເຫັນອີນັ້ນອີນີ້ ຊິງຽງເບິ່ງເຂົາເດ້ ບັດຫັນມາທາງນີ້ ໂອ້ຍ ອີຫ່ານີ້ ເນາະ ແທັກຊີ ມັນວ່າອີ່ຫຼີ ຟາດຫູມັນໂລດ ມັນນັ່ງບໍ່ເວົ້າອອກທາງປາກນະ ມັນຄິດ ຈັ່ງຊັ້ນແຫຼະ ມັນຊິຂີ້ກ້ຽມຫາວ ຟາດມັນໂລດ ກູຍັງວ່າຂີ້ກ້ຽມຫາວນັ້ນເດ້ ເພິ່ນວ່າ ໂອ້ຍ ອີຫ່ານີ້ ປານຂີ້ກ້ຽມປ່ວຍ ມັນວ່າ ຈັ່ງຊັ້ນແຫຼະ ທຸກຄົນບໍ່ໄດ້ຢາກເກີດ ເພາະວ່າໄດ້ຍິນໄດ້ຟັງທຳແລ້ວ ແຕ່ວ່າທຸກຄົນຊິເຂົ້າໃຈ ແລະ ຊິທັນຄວາມຄິດເຈົ້າຂອງບໍ່ໃນປັດຈຸບັນ. ສຳມາທິດຖິ ເຫັນຕາມຄວາມເປັນຈິງ ຈິງຫຍັງ? ຄວາມເກີດເປັນທຸກ ແກ່ເປັນທຸກ ເຈັບໄຂ້ໄດ້ປ່ວຍເປັນທຸກ ພັດພາກຈາກສິ່ງທີ່ຮັກເປັນທຸກ ຢາກໄດ້ສິ່ງໃດແລ້ວບໍ່ໄດ້ດັ່ງໃຈ ສິ່ງນັ້ນກໍເປັນທຸກ ຄວາມຕາຍເປັນທຸກ ນີ້ຄືເຫັນຕາມຄວາມເປັນຈິງແລ້ວ ແລ້ວກໍເຫັນຕາມຄວາມຈິງວ່າ ສິ່ງທັງຫຼາຍທັງປວງຍ່ອມເກີດຈາກເຫດ ເຫດຄືເກີດຈາກຄວາມຄິດຂອງເຮົາເອງນັ້ນ ເຫັນຕາມຄວາມເປັນຈິງແລ້ວ ໂອ້ ຄົນເຮົານີ້ມັນທຸກເພາະຄວາມຄິດ ບໍ່ໄດ້ທຸກເພາະຢ່າງອື່ນ ຄວາມຄິດໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ແລ້ວກໍດີ້ນລົນສະແຫວງຫາ ຖ້າເຮົາຢຸດຄວາມຄິດໄດ້ ເຮົາຊິເອົາຄວາມທຸກມາຈາກໃສ? ນີ້ຄືຄິດໄດ້ ສະຫຼຸບໄດ້ ທຸກຄົນເກີດມາຕາຍ ນີ້ກໍສະຫຼຸບໄດ້ ເປັນຕາມຄວາມເປັນຈິງ ສິ່ງທັງຫຼາຍທັງປວງຫາຄວາມຈີລັງຢັ້ງຢືນບໍ່ໄດ້ ບໍ່ມີສິ່ງໃດໝັ້ນຄົງຈັກອັນຈັກຢ່າງ ລ້ວນແລ້ວແຕ່ມີຄວາມເກີດເປັນທຳມະດາ ແຕກດັບເສື່ອມສະຫຼາຍເປັນທຳມະດາ ນີ້ທຸກຄົນສະຫຼຸບຄວາມເຫັນໄດ້ ຍານທັດສະນະ ນີ້ຄືການເຫັນ ເຫັນຕາມຄວາມເປັນຈິງ ເມື່ອເຫັນຕາມຄວາມເປັນຈິງແລ້ວ ມັນແມ່ນ ເກີດເປັນຫຍັງກໍຕາຍ ຄືເພິ່ນວ່າ ຊາດນີ້ຊາດສຸດທ້າຍ ກູບໍ່ເອົາແລ້ວນີ້ ຄິດໄວ້ຊື່ໆເດ້ນັ້ນ ຄິດສະຫຼຸບໄດ້ ນີ້ຮຽກວ່າສະຫຼຸບຄວາມເຫັນລົງໄດ້. ແຕ່ວ່າຄວາມຈິງເຮົາຊິເຮັດໃດເຮົາຊິບໍ່ເກີດ ນັ້ນແຫຼະ. ເຮັດຈັ່ງໃດເຮົາຮູ້ເທົ່າທັນຄວາມຄິດ ຮູ້ທັນຄວາມຄິດນະ ອາສະວະ ຮູ້ທັນອາລົມ. ເຮັດຈັ່ງໃດເຮົາຊິສັງຂາຣູເປກຂາຍານ ເມີນເສີຍຈາກຄວາມຄິດ ສັງຂາຣູເປກຂາຍານ ເຫັນຄວາມຄິດແລ່ນໄປ ແຕ່ວ່າບໍ່ໄປຕາມຄວາມຄິດ ອາລົມເກີດບໍ່ໄດ້ ມັນກໍເປັນອາສະວະຂະຍະເອງ ອາລົມບໍ່ໄດ້ມາເກາະກ່ຽວອີກແລ້ວ ນັ້ນ ກໍໄປຫັ້ນຕົວະ. ນັ້ນແຫຼະວິປັດສະນາຍານທັງເກົ້າກໍເລີຍ ແຕ່ເຮົາບໍ່ເລີ່ມແຕ່ທີແລກຊື່ໆ ມັນຍາວ ກັບມັນຈື່ບໍ່ໄດ້ ຈື່ບໍ່ໄດ້ ຈື່ເອົາໝ່ອງນີ້ໂລດກໍໄດ້. ຈຶ່ງວ່າເຫັນຕາມຄວາມເປັນຈິງໄດ້ແລ້ວວ່າບໍ່ເກີດ ແຕ່ຕ້ອງຄວບຄຸມຄວາມຄິດໄດ້ເດ້. ແລ້ວສຳມາທິດຖິ ຕົວນີ້ສຳຄັນທີໜຶ່ງເລີຍ. ຖ້າສຳມາທິດຖິມີຄວາມເຂົ້າໃຈຕາມຄວາມເປັນຈິງ ແລ້ວເຫັນຕາມຄວາມຈິງ ຍອມຮັບຄວາມຈິງ ນີ້ຍອມຮັບຄວາມຈິງແລ້ວ ສຳມາສັງກັບໂປ ຄືດຳລິ ດຳລິຄືຄິດ ຈັກວ່າຄິດໃນຂະນະທີ່ຕາເຫັນ ຫູໄດ້ຍິນ ຈະມູກໄດ້ກິ່ນ ລີ້ນໄດ້ລົດ ກາຍສຳຜັດ ນີ້ກໍຄິດຕາມຈິງນັ້ນແຫຼະ. ອີ່ຫຍັງກໍແຄ່ເກີດດັບນະເວີຍ ນີ້ກໍໃຫ້ຄິດແບບນີ້. ສົມມຸດວ່າເຮົາໄປເຫັນຜູ້ສາວງາມໆ ດຽວມັນກໍເຖົ້າຕາຍດອກ ນີ້ກໍຄິດຕາມຄວາມເປັນຈິງ ເຂົ້າໃຈບໍ່ນີ້? ນັ້ນແຫຼະ ສຳມາສັງກັບໂປ ແປວ່າຈັ່ງຊີ້. ເພິ່ນວ່າດຳລິເດ້ ໃນພາສາຂຽນໄວ້ ແປໄວ້ ແມ່ນບໍ່ລະ? ຄິດຕາມຄວາມເປັນຈິງໃນປັດຈຸບັນນະຂະນະທີ່ເຫັນ ຈັ່ງຊັ້ນ ທີ່ເຫັນ. ຖ້າໄດ້ສຳມາທິດຖິແລ້ວ ສຳມາສັງກັບໂປ ວາຈາ ກຳມັນໂຕ ອາຊີໂວ ວາຍາໂມ ສະຕິ ແລະ ສະມາທິ ເດີນຕາມກັນເອງ ບໍ່? ມັກທັງແປດກໍເດີນຕາມອົງທີໜຶ່ງນັ້ນແຫຼະ ຈັກວ່າລະ ມັກແປວ່າຫົນທາງ ທາງເດີນຂອງຈິດ ທາງເດີນຂອງຄວາມຄິດ ແລ້ວກໍທາງເດີນຂອງກາຍວາຈານັ້ນແຫຼະ ອັນໜຶ່ງ ຈັກບໍ່ລະ? ເມື່ອຄິດດີແລ້ວ ກາຍແລະວາຈາ ມັນກໍໄປໃນທາງດີ ທາງທີ່ໄມ່ທຳຮ້າຍ ທາງທີ່ໄມ່ບຽດບຽນນັ້ນແຫຼະ. ແລ້ວກໍເຮັດຈັ່ງໃດບາດນີ້ ເຮົາຊິສະຫຼະຄວາມເຫັນແກ່ໂຕອອກໄດ້ນະ ເພາະມັນເຫັນຄວາມເຫັນແກ່ໂຕແລ້ວ ມັນເຫັນຕາມຄວາມເປັນຈິງແລ້ວ ເຮັດໃດທີ່ເຮົາຊິລະຄວາມຍຶດໝັ້ນຖືໝັ້ນ ສະຫຼະຄວາມເຫັນແກ່ໂຕຂອງເຈົ້າຂອງອອກໄດ້ ອາລົມນັ້ນແຫຼະ ຄວາມເຫັນແກ່ໂຕ ໃຊ່ບໍ່ລະ? ລວບມາໃຫ້ຄັກແລ້ວເດ້ ອາລົມເດ້ ພໍໃຈກັບໄມ່ພໍໃຈ. ຄົນເຮົາຖ້າພໍໃຈກໍຊິສະແຫວງຫາ ດີ້ນລົນເນາະ ດີ້ນລົນສະແຫວງຫາ ຢາກໃຫ້ມັນຢູ່ຈັ່ງຊັ້ນຕະຫຼອດ. ຖ້າບໍ່ພໍໃຈ ຢາກຜັກໄສໄລ່ສົ່ງເດ້ ກູບໍ່ປາດຖະໜາ ກູບໍ່ເອົາ ກູບໍ່ຢາກຢູ່ໃກ້ມຶງ ເຫັນບໍ່? ແທ້ທີ່ຈິງແລ້ວ ສອງອາລົມນີ້ຄືສິ່ງດຽວກັນພາເກີດ ສິ່ງດຽວກັນຄືສິ່ງທີ່ພາເກີດ. ເຈົ້າຂອງເດ້ພາເອງເດີ ບໍ່ມີຜູ້ອື່ນເຮັດໃຫ້ເກີດເດ້ ເຈົ້າຂອງເອງເດີ. ນັ້ນແຫຼະ ຄັນພາເກີດພາຕາຍກໍຄວາມຄິດເຈົ້າຂອງເອງນັ້ນແຫຼະ. ນັ້ນແຫຼະ ຈັ່ງວ່າໃຫ້ທຸກຄົນພະຍາຍາມເຝົ້າສັງເກດຄວາມຄິດເຈົ້າຂອງເອງ ຢູ່ກັບລົມ ຢູ່ກັບອຸນາໂລມ ຢູ່ກັບຄວາມຮູ້ສຶກໃນກາຍ ນະ ຈຸດໃດຈຸດໜຶ່ງ ສ້າງຖານທີ່ຕັ້ງແຫ່ງຈິດ ຫຼື ທຳສະມາທິໃຫ້ຈິດຕັ້ງໝັ້ນຂຶ້ນມາຢູ່ໃນຖານອັນດຽວ. ສະມະຖະທຳໃຫ້ຈິດວ່າງ ວິປັດສະນາທຳໃຫ້ວ່າງຈາກຈິດ ສະມະຖະທຳໃຫ້ໄມ່ຄິດ ຢູ່ເປັນອາລົມທີ່ເປັນໜຶ່ງ ວິປັດສະນາທຳໃຫ້ເຫັນຄວາມຄິດ. ຖ້າຈິດບໍ່ຕັ້ງໝັ້ນ ບໍ່ຢຸດຄິດ ກໍຈະບໍ່ເຫັນຄວາມຄິດທີ່ມັນເກີດເອງໂດຍສັນຍາ ເຂົ້າໃຈບໍ່ລະ? ຈັ່ງຊັ້ນຕົວະ. ຕັ້ງແຕ່ກີ້ເຮົາມີແຕ່ຄິດຢາກໄດ້ ຢາກດີ ຢາກມີ ຢາກເປັນ ເຮົາໄຫຼໄປຕາມນັ້ນເນາະ. ຄວາມຄິດເຮົານີ້ນາ ແລ່ນໄປ ໄຫຼໄປ ປຸງແຕ່ງໄປ ມີອາລົມປົນໄປຕາມສິ່ງທີ່ຄິດ ປົນໄປຕາມ ຕາເຫັນປຶບມັນກໍຄິດແລ້ວ ຫຼືເກີດອາລົມເລີຍ. ທີ່ຈິງຄວາມຄິດເກີດແລ້ວເດ້ນັ້ນ ແຕ່ວ່າມັນເລັວເກີນ ມັນຈັບບໍ່ໄດ້. ເຫັນປຶບ ໂອ້ ອີນີ້ຄືງາມແທ້ ຫຼຽວເບິ່ງອີກໜຶ່ງ ເສກເວກຢູ່ ຂີ້ຮ້າຍ ນັ້ນຄືບໍ່ມັກ ຄືບໍ່ພໍໃຈ. ມີຄົນສອງຄົນມານີ້ ເຮົາກໍມີຜູ້ພໍໃຈຜູ້ໜຶ່ງ ຜູ້ບໍ່ພໍໃຈຜູ້ໜຶ່ງ ແນ່ ສອງຢ່າງນີ້ສິ່ງດຽວກັນເດີ ພາເກີດ ຈັ່ງຊັ້ນແຫຼະ. ຖ້າຜູ້ເຮົາບໍ່ພໍໃຈ ເຮົາກໍສະແຫວງຫາ ເພື່ອຊິມາສະໜອງຕັນຫາອາລົມແຫ່ງຕົນ. ຖ້າຜູ້ບໍ່ພໍໃຈ ເຮົາບໍ່ຢາກໃກ້ ບໍ່ຢາກເວົ້ານຳເນາະ. ນັ້ນແຫຼະ ຍັງໄດ້ຊິທັນຕົວນີ້ ທັນອາລົມໄດ້ ຖືວ່າກໍຕ້ອງເຮັດສະມາທິສາກ່ອນ ໃຫ້ຈິດຕັ້ງໝັ້ນສາກ່ອນ ເອີ້ນວ່າສະມະຖະ. ໂດຍການເພັ່ງຢູ່ໃນຊານນີ້ແຫຼະ. ຊານແປວ່າເພັ່ງ ເພັ່ງຄືເອົາໃຈເພັ່ງນີ້ແຫຼະ ເອົາລວມຄວາມຄິດຕ່າງໆມາຢູ່ກັບລົມຫາຍໃຈສາກ່ອນ ຈັ່ງຊີ້ນາ. ຄືເອີ້ນວ່າສະຕິ ຮູ້ລົມເຂົ້າແລະຮູ້ລົມອອກກໍວ່າໄປ. ທຳຄວາມຮູ້ສຶກຢູ່ກັບລົມເຂົ້າລົມອອກ. ເມື່ອມັນວ່າງ ເມື່ອມັນຕັ້ງໝັ້ນດີແລ້ວ ແລ້ວເຮົາຊິເຫັນຄວາມຄິດເນາະ ຄາວດຽວແລ່ນໄປຫາຜູ້ນັ້ນ ເຂົ້າໃຈບໍ່ນີ້ ພວກນີ້? ຄາວດຽວເລີຍຄິດໄປຫາລູກ ຄິດໄປຫາຫຼານ ຄິດໄປຫາບ້ານ ຄິດໄປຫາສົມບັດ ຄິດໄປຫາສວນ ຫາເລືອກສວນໄຮ່ນາຕ່າງໆ ຄິດໄປອີກແລ້ວ. ນັ້ນແຫຼະ ຖ້າເຮົາບໍ່ຕັ້ງໝັ້ນ ເຮົາຊິບໍ່ເຫັນເດ້. ແຕ່ກີ້ມັນບໍ່ເຄີຍມີຄວາມຢຸດຄິດຈັກເທື່ອ ມັນບໍ່ເປັນສະມະຖະໄດ້ຈັກເທື່ອ ຈັກວ່ານີ້ ມັນມີແຕ່ໄຫຼໄປ ໄຫຼໄປ. ຖ້າເກີດວ່າບໍ່ຖືກໃຈ ໂອ້ຍ ໃຜຊິທຸກນຳກູເດ້ ແມ່ນບໍ່ລະ? ເພາະວ່າມັນບໍ່ເຫັນນັ້ນນະ. ບາດນີ້ເລີຍຊິງຄຳເວົ້າວ່າເຈົ້າຂອງທຸກຍາກ ເສງກັນ ເສງກັນແປວ່າແຂ່ງຂັນກັນວ່າໃຜຊິທຸກກວ່າກັນ ແທ້ໆແຂ່ງອາລົມກັນ ເອົາຄວາມບໍ່ພໍໃຈເຈົ້າຂອງອອກມາເວົ້າແຂ່ງກັນນັ້ນ. ຖ້າເຮົາຢຸດນິ່ງໄດ້ແລ້ວ ເຮົາຊິຄ່ອຍໆເຫັນມັນເອງດອກ ບ່ອຍມາກຊິນ ຄ່ອຍເຫັນໄປເອງ. ເຮັດໃຫ້ຈິດຕັ້ງໝັ້ນ ເອີ້ນວ່າສະມະຖະ ທຳໃຫ້ຈິດວ່າງ ວ່າງນີ້ຄືມັນບໍ່ຄິດໄປເລື່ອງອື່ນໆ ຈັກບໍ່ນີ້ ວິປັດສະນາທຳໃຫ້ວ່າງຈາກຈິດ ແລ້ວຈຶ່ງຈະເຫັນຄວາມຄິດທີ່ວິ່ງໄປເລື່ອງນັ້ນ ເລື່ອງນັ້ນ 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 ແລ້ວກໍຈະຄ່ອຍຈັບສົ້ນຈັບເງື້ອມຈັບປາຍມັນໄດ້ ກໍຈະຄ່ອຍໆກັບມາລົມກ່ອນ ໄປອີກແລ້ວ ກັບມາລົມກ່ອນ ໄປອີກແລ້ວ ເຮັດໄປເຮັດມາເກີດຄວາມຮູ້ສຶກໃນກາຍ ກໍເລີຍເອົາ ນີ້ແຫຼະ ອຸນາໂລມນີ້ແຫຼະ ຫຼືອາການປີຕິປາໂມດທີ່ເກີດຂຶ້ນຢູ່ໃນລະຫວ່າງກາຍ ມາເປັນເຄື່ອງຢູ່ແຫ່ງຄວາມຮູ້ສຶກ. ຕົວນີ້ຢູ່ບາດນີ້ ຄືຄວາມຮູ້ສຶກຢູ່ລະຫວ່າງກາງໜ້າຜາກ ກາງຫົວກໍແລ້ວແຕ່ ແຕ່ເອົາຄວາມຄິດໄປ ຈັກບໍ່? ເມື່ອຄວາມຄິດໄປ ນັ້ນແຫຼະຈຶ່ງບອກວ່າວິປັດສະນາ ເຫັນຄວາມຄິດບາດນີ້ ເຫັນບໍ່? ສະມະຖະຈິດວ່າງ ວິປັດສະນາທຳໃຫ້ວ່າງຈາກຈິດ ໂຕນີ້ໄປ ແຕ່ວ່າເຮົາບໍ່ຄິດຕາມມັນແໝ ມັນຄິດ ບໍ່ແມ່ນເຮົາຄິດ. ຖ້າໂຕນີ້ຫາຍ ສະແດງວ່າໄປແລ້ວ ກັບມາໃໝ່. ຫາຍ ຊົງຢູ່ຈັ່ງຊັ້ນ ຊົງຢູ່ຈັ່ງຊັ້ນ ຮັກສາ ຊົງກໍຄືຮັກສາຄວາມຮູ້ສຶກ. ຜູ້ໃດທີ່ຊານທີສອງແລ້ວ ໝາຍເຖິງຂັ້ນທີສອງ ຂັ້ນແລກມີລົມຫາຍໃຈເຂົ້າອອກກັບມີອາການປີຕິ ຂັ້ນທີສອງມັນບໍ່ໄດ້ຄິດຫຍັງ ມີແຕ່ປີຕິເກີດຂຶ້ນເລີຍ ແລ້ວຄວາມຄິດຊິພາຂຶ້ນມາເອງດອກ ເຂົ້າໃຈບໍ່ລະ? ແຕ່ວ່າຄວາມຄິດນີ້ແຊກຂຶ້ນມາເອງດອກ ສັນຍາ ຮຽກສັງຂາລະຂັນກໍວ່າ ສັນຍາເກົ່າກໍວ່າ ມັນກໍຄິດໄປ ແຕ່ຄວາມຮູ້ສຶກນີ້ຍັງຢູ່. ນັ້ນລະເອີ້ນວ່າເຫັນຄວາມຄິດ ເຈົ້າບໍ່ບາດນີ້. ແຕ່ວ່າຖ້າຄວາມຮູ້ສຶກຫາຍໄປພ້ອມເມື່ອໃດ ອໍ ເມື່ອກີ້ກູຄິດໄປນຳມັນແລ້ວ ນັ້ນແຫຼະ ເລີ່ມເຫັນເຂົາ ເຫັນເຂົາ ດຶງມາໃໝ່ ຄືມາຢູ່ໃໝ່ ໄປອີກແລ້ວ ດຶງມາໃໝ່ ຖ້າໄປເອົາໄປວ່າ ໂຕນີ້ຢູ່ຕະຫຼອດ ໂຕຄິດກໍຄິດໄປເລີຍ ມັນຊິແຍກເອົາເອງດອກ ເຮົາຊິເປັນຜູ້ຮູ້ ເຮົາຊິເປັນຜູ້ເຫັນເອົາເອງດອກ ແຕ່ວ່າບາດນີ້ ບາງທີກໍເຫັນເຈົ້າຂອງຫາຍໃຈໝັ້ງ ບາງທີກໍເຫັນຄວາມຄິດໄປຕ່າງຫາກ ເຫັນຄວາມຮູ້ສຶກຢູ່ນີ້ ຫາຍໃຈຕັ້ງເງືອງອີກພຸ້ນເດ້. ແຕ່ວ່າຈະແຊກຄວາມຄິດເຫັນຕ່າງໆເຂົ້າໄປພາອີກ ເອົ້າ ຄືເປັນແນວນັ້ນແນວນີ້ກໍວ່າໄປ ນັ້ນແຫຼະ ເກີດຫຍັງຂຶ້ນກໍຊ່າງ ຢ່າຄິດ ຢ່າແຊກ ຢ່າແຊງ ໃຫ້ເປັນຜູ້ຮູ້ ຜູ້ດູ ຜູ້ເຫັນ ເສີຍໆ ນີ້ສະຫຼຸບເອົາ ແຕ່ເປັນທຳມະດານັ້ນແຫຼະ ເກີດຂຶ້ນໃໝ່ໆ ລະຫວ່າງ 100 ເທື່ອນີ້ ຍັງແຊກແຊງຢູ່ເນາະ. ບໍ່ໄດ້ເວົ້າໜ້ອຍເດ້ 100 ເທື່ອເດ້ນີ້ ຂີ້ປະຕິວເດ້ສ່ຳນັ້ນ ມັນກໍຍັງກຸມເຈົ້າຂອງ ມຶງຄືຄິດແນວນີ້ຢູ່ເດ້ເນາະ. ຄິດແຕ່ແນວເລວໆເດ້ເນາະ. ແຕ່ຖ້າຊິລວມເຂົ້າມາຫາພວກນັກປະຕິບັດທັງຫຼາຍ ສ່ວນມາກຊິຄິດປະໝາດຄູບາອາຈານ ເຂົ້າໃຈບໍ່ລະ? ມັນຊິປະໝາດຄູບາອາຈານເດ້. ມັນຊິເກັບຄຳບໍ່ຖືກໃຈເຂົ້າໄປ ຍັງເວົ້າລາມົກວ່າເດ້. ຄືເຂົາວ່ານະ ວ່າບັນລຸທຳແລ້ວຍັງດ່າຄົນຢູ່ ບໍ່ໄດ້ບັນລຸດອກ ວ່າເດ້. ນັ້ນລະເອີ້ນວ່າປະໝາດ ດູຖູກ ດ້ອຍຄ່າ ຈັ່ງຊັ້ນ ເຂົາບໍ່ໄດ້ບັນລຸ ຄືເຂົາມາຖາມ ບັນລຸທຳແລ້ວຄືຍັງດ່າຄົນ ວ່າ ກູບໍ່ດ່າຊື່ເດ້ ກູຕີແມ່ງໂລດເດ້ ວ່າ ຟ້າເມືອກູໃສ່ພ້ອມໂລດເດ້ ຫີແມ່ມຶງນີ້ໂລດເດ້. ຜູ້ນັ້ນເບິ່ງຍັງເວົ້າລາມົກ ກູບໍ່ໄດ້ຄິດເຖິງຫີຄືສູເດ້ວ່າ ສູເວົ້ານີ້ສູຄິດເຖິງຫີເດ້ວ່າ ກູເວົ້າໄປເລີຍເດ້ ຈັ່ງຊັ້ນແຫຼະ. ທັງເວົ້າຕື່ມເນາະ ຈັ່ງຊັ້ນແຫຼະ. ສູເວົ້າສູເຖິງພາບພ້ອມ ເປັນອາລົມເກີດຂຶ້ນພ້ອມເດ້ ສູເວົ້າວ່າ ກູເວົ້າຊື່ໆ ນັ້ນແຫຼະ ນັ້ນຄືເອີ້ນວ່າປະໝາດ ຍັງຄວາມປະໝາດໃຫ້ເກີດຂຶ້ນໃນຕົນເອງໄມ່ຮູ້ຕົວ ປະໝາດ ດູຖູກ ດ້ອຍຄ່າ ເລີຍບໍ່ຮູ້ຈັກວ່າຕົວເອງກຳລັງປະໝາດ. ປະໝາດກັບປະໝາດຄົນລະຢ່າງເດ້. ປະໝາດຄືໄມ່ສຳລວມລະຫວ່າງກາຍ ວາຈາ ໃຈຕົວເອງ ເພາະມົວແຕ່ໄປທ່ຽວດ້ອຍຄ່າ ຫຼືໃຫ້ຄ່າຄົນອື່ນ ຮູ້ຈັກບໍ່ລະ? ນັ້ນແຫຼະ ບໍ່ສຳລວມຈິດເຈົ້າຂອງເລີຍ. ປະໝາດ. ທັງເບິດພະພຸດທະເຈົ້າ ບາດເຮົາຝຶກໄປແລ້ວ ຈັກເບິ່ງ ເພິ່ນກໍວ່າບໍ່ໃຫ້ປະໝາດເດ້ລະ. ຄຳວ່າບໍ່ປະໝາດຄືສຳລວມຕາ ສຳລວມຫູ ຈະມູກ ລີ້ນ ກາຍ ໃຫ້ມັນຢູ່ໃນຈຸດໆດຽວ ໄມ່ປະໝາດ. ເພິ່ນຈຶ່ງວ່າໃຫ້ເຮົາ ພວກເຮົານີ້ຊົງຮັກສາ ຊົງຊານກໍວ່າ ຈະເລີນຊານກໍວ່າ ຮັກສາຄວາມຮູ້ສຶກຢູ່ໃນກາຍ ວ່າແຕ່ບໍ່ໜີອອກຈາກກາຍວະ ມັນຊິໄປໃສ? ນິບພານນີ້ ຈັກບໍ່ລະ? ລົມຫາຍໃຈນີ້ແຫຼະ ຄືກາຍໃນກາຍອັນໜຶ່ງຢູ່ແລ້ວ. ນີ້ກາຍໃນກາຍ ກໍຈະເຫັນເວທະນານອກສາກ່ອນ ຈຶ່ງເປັນເວທະນາໃນເວທະນາ ພໍໃຈກັບບໍ່ພໍໃຈເກີດຂຶ້ນ. ຈິດໃນຈິດ ທີ່ຈິງແລ້ວສາມຢ່າງນີ້ປົນກັນເລີຍເດີ ກາຍ ເວທະນາ ຈິດ ຈິດ ເວທະນາ ກາຍ ຈິດ ກາຍ ເວທະນາ ປົນກັນເລີຍ ຢາກບໍ່? ເກີດພ້ອມກັນເດ້ ຢາກບໍ່ລະ? ບໍ່ໄດ້ເກີດທີລະອັນ. ນີ້ ກາຍ ເວທະນາ ຜູ້ໃດເປັນຜູ້ຄຸມກາຍ? ຈິດຕົວະ ແມ່ນວ່າຊັ້ນ. ນັ້ນແລ້ວ ບໍ່ຊັ້ນຊິວ່າສະຕິອີ່ຫຍັງ? ກໍຄວາມຄິດຕົວນຶກເຂົ້າມາແໝ ສະຕິລະລຶກຮູ້ຢູ່ກັບລົມຫາຍໃຈເຂົ້າ ລົມຫາຍໃຈ ແມ່ນຫຍັງຊັ້ນຄຸມ? ທ່ຽວວຽນວ່າຍຕາຍເກີດ ເພາະຈິດຕົວດຽວຕົວະ ເພາະຄວາມຄິດນີ້ແຫຼະ ກາຍ ເວທະນາ ຈິດ ຈິດ ເວທະນາ ກາຍ. ບໍ່ຊັ້ນຊິວ່າ ດູກາຍເຫັນຈິດ ດູຄວາມຄິດກໍເຫັນເວທະນາເອງ. ດູກາຍເອົາຫຍັງດູ ຖ້າບໍ່ເອົາສະຕິ ເອົາຄວາມຄິດນີ້ລະ ແມ່ນບໍ່ລະ? ແນ່ ຮູ້ສຶກໂຕນີ້ເດ້ລະ. ນັ້ນແຫຼະ ຮູ້ສຶກໂຕວ່າລົມເຂົ້າລົມອອກ ວ່າພະຍາຍາມຢາກໃຫ້ທຸກຄົນເຂົ້າໃຈສັບນະ. ບາງຄົນແປສັບກໍຍັງ ມັນອອກໄປໄກໂພດ ເລີຍພ້ຽນໃນຄວາມໝາຍ. ແລະ ບາດນີ້ເຮົາກໍຄິດເຖິງຄວາມເປັນຈິງຂອງເຮົາຕົວນີ້ ລົມເຂົ້າລົມອອກ ລົມເຂົ້າລົມອອກ. ທີແລກກໍນິ່ງໆດີຢູ່ ຈັກໜ່ອຍໜີໄປຄິດຫາຜູ້ໃໝ່ແລ້ວ ແນ່ ກັບເຂົ້າມາ ກໍໄປອີກແລ້ວ ກັບເຂົ້າມາ ຄ່ອຍກັບເຂົ້າມາ. ຖ້າມີປັນຍາແຊກຊ້ອນນະ ສະຫຼຸບໃຫ້ເລີຍ ອະນິດຈັງ ອະນັດຕາ ແມ້ຄວາມຄິດກໍໄມ່ໃຊ່ເຮົາ ເຫັນບໍ່ນີ້? ຄວາມຄິດເປັນອະນິດຈັງ ເປັນອະນັດຕາ ແຄ່ເກີດກັບດັບເທົ່ານັ້ນ ໄມ່ຄວນເຂົ້າໄປຖືເອົາ ແລະ ໄມ່ຕ້ອງໄປບັງຄັບ. ພວກບັງຄັບບໍ່ໃຫ້ຄິດຄືພວກຖືເອົາ ມັນຄືຄິດແນວນີ້ ເຂົ້າໃຈບໍ່ລະ? ນັ້ນແຫຼະ ພວກຖືເອົາ ນັ້ນແຫຼະ ຍຶດໝັ້ນຖືໝັ້ນ ແລ້ວຄວບຄຸມບໍ່ຢາກໃຫ້ມັນຄິດ. ທີແລກມັນເປັນໃໝ່ໆ ກໍຢາກຄວບຄຸມເດ້ ແຕ່ວ່າຖ້າເຮົາຟັງເຂົ້າໃຈດີແລ້ວ ພະຍາຍາມຢູ່ກັບລົມຫາຍໃຈ ຫຼືຢູ່ກັບຈຸດອື່ນລົມກໍໄດ້ ເອົາໂຕທີສອງມາໂລດ ເອົາມີຄວາມຮູ້ສຶກເກີດຂຶ້ນໄດ້ ຕອນນັ້ນມັນບໍ່ຄິດ ເຂົ້າໃຈບໍ່ລະ? ແລ້ວມັນຊິເຫັນຄວາມຄິດໂຜ່ໄປເລື້ອຍດອກ. ແຕ່ວ່າຖ້າຄວາມຮູ້ສຶກຢູ່ໃນກາຍ ປ່ອຍມັນຄິດເລີຍ ບໍ່ຕ້ອງຫ້າມ ເຂົ້າໃຈບໍ່ລະ? ຄວາມຮູ້ສຶກອັນນີ້ແໝ ໜ່ວງໆຢູ່ຫົວນີ້ ຢູ່ໜ້າຜາກກໍຕາມ ນີ້ອື່ນຢູ່ໜ້າໂລມ ລະຫວ່າງກາງຄິ້ວ ກາງຫົວກໍແລ້ວແຕ່. ບາງຄົນເພິ່ນມາຢູ່ໃນລະຫວ່າງທ່າມກາງໜ້າອົກ ກໍໃຫ້ຮູ້ສຶກໂປ່ງວ່າງເບົາສະບາຍໃນກາງອົກ ກໍໃຫ້ຮູ້ສຶກ ແມ້ນຄວາມຄິດຈະໂຜ່ຂຶ້ນ ປ່ອຍເລີຍ ແຕ່ເອົາຕົວພີ້ເດ້ ຕົວຮູ້ສຶກຕົວທົ່ວພ້ອມ ຕົວພີ້ເດ້ ຈິດໜຶ່ງ ຈັກວ່າຈິດໜຶ່ງ ຄືຮູ້ສຶກທີ່ເປັນໜຶ່ງ ຈັກວ່າ ແລະ ຮູ້ຢູ່ນີ້ ມັນຈຶ່ງເຫັນຄວາມຄິດເອງ ເຂົ້າໃຈວ່າລະບາດ. ຕະກີ້ເຮົາຄິດໄປນຳມັນ ແລ້ວກໍຖືກມັນດຶງໄປອີກ ຄວາມເຄີຍຊິນ ຄືຄວບຄຸມບໍ່ຢາກໃຫ້ຄິດ ແມ່ນບໍ່? ແລ້ວຈຶ່ງວ່າພວກເຮົາຝຶກໄປເລື້ອຍໆ ແລ້ວເອົາຄວາມຮູ້ສຶກນີ້ມາເປັນຕົວຮັບປະກັນຕົວເອງ ວ່າເຮົາບໍ່ໄຫຼໄປຕາມຄວາມຄິດ ເຫັນບໍ່ລະ? ມັນຜຸດຂຶ້ນໄປເລື້ອຍເດ້ ບໍ່ຊ້ຳກັນເດ້ ແມ່ນບໍ່? ຕາມຄວາມເປັນຈິງແຕ່ລະຄົນຄິດເລື່ອງດຽວຢູ່ບໍ່? ກໍບໍ່. ດຽວກໍຖືກຜູ້ນັ້ນ ດຽວກໍດູຖູກຜູ້ນີ້ ດ້ອຍຄ່າຜູ້ນັ້ນ ດ້ອຍຄ່າຜູ້ນີ້ເນາະ. ສ່ວນມາກມັນເປັນຈັ່ງຊັ້ນເດ້ ນັກປະຕິບັດທຳເນາະ ຢ່າໄປຜິດຖຽງກັບຜູ້ອື່ນ ຕໍ່ມາກໍມາຖຽງກັບເຈົ້າຂອງນັ້ນແຫຼະ. ນັ້ນແຫຼະ ປ່ອຍມັນເລີຍ ແຕ່ເອົາຄວາມຮູ້ສຶກມາປະກັນຕົວເອງໄວ້. ໃນອີກອັນໜຶ່ງເດ້ ບາດນີ້ມັນຊິມີແບບນີ້ເດ້ ຄືຈັ່ງເຮົາບໍ່ຢູ່ກັບລົມຫາຍໃຈ ຄືຈັ່ງເຮົາບໍ່ໄດ້ຢູ່ກັບຄວາມຮູ້ສຶກໃນກາຍ ແຕ່ວ່າເຫັນຄວາມຄິດໄດ້ ຈັກວ່າລະ ຈິດໃນຈິດ ນັ້ນແຫຼະ. ຢ່າເພິ່ງຮອດຫັ້ນເຖາະ ໃຫ້ມັນເປັນເອົາເອງຊະກ່ອນ. ພວກ ມັນຄືເຈົ້າຂອງບໍ່ປະຕິບັດນີ້ເດ້ ບາດນີ້. ເອົ້າ ກູຄືບໍ່ຈັບລົມວະ ເອົ້າ ກູຄືບໍ່ຊົງຊານ ບໍ່ຈະໄດ້ອຸນາລົມວະ ກໍມີ. ແຕ່ວ່າມັນຍັງວ່າງໆຢູ່ເດ້ ມັນຊິວ່າງໆຢູ່ເດ້ ອັນນີ້. ຊິເປັນຈິດວ່າງນະ ວ່າງໆ ບາງທີກໍໂຜ່ຂຶ້ນມາເດ້ຄວາມຄິດບາດນີ້. ນະ. ນັ້ນແຫຼະ ຖ້າເຮົາຢູ່ຊື່ໆ ຄືບໍ່ຕ້ອງຄວບຄຸມຕົວມັນຄິດໃໝ່ ຈັ່ງຊີ້ເຮົາຊິເຂົ້າໃຈເອງດອກ. ເປັນຄືຄົນບໍ່ປະຕິບັດ ບໍ່ຈັບລົມ ບໍ່ຢູ່ກັບລົມ ຍັງທຳມະດາຢູ່ ເປັນເໝືອນ ແຕ່ວ່າຕົວນີ້ຊິວ່າມັນເປັນປົກກະຕິຂອງມັນເດ້. ນັ້ນແຫຼະ ທຳໄປເຖີເລື້ອຍໆ ເລື້ອຍໆ ບໍ່ປະຕິບັດຫຍັງ ແຕ່ວ່າທັນເບິດ. ທັນຕົງໃດ? ຕາເຫັນກໍທັນ ບໍ່ຄິດ, ຫູໄດ້ຍິນກໍບໍ່ຄິດຫຍັງ ບໍ່ຄິດ, ແຕ່ວ່າບໍ່ມີຕົວຢູ່ ບໍ່ແມ່ນວ່າບໍ່ໄດ້ຢູ່ໃນນີ້ ບໍ່ໄດ້ຢູ່ນີ້ ບໍ່ໄດ້ຢູ່ໜ້າອົກນະ ແຕ່ວ່າຢູ່ກັບຜູ້ຮູ້ເລີຍນະ. ຢ່າເພິ່ງຮອດຫັ້ນດອກ. ຜູ້ໃດຮອດລະຮັ່ງດີ ຮັ່ງດີ. ນັ້ນແຫຼະ ໂລ່ງໆ ໂປ່ງໄປເດ້. ເວລາຄຸຍກັນກັບຄົນກໍຄຸຍຢູ່ ຄຸຍເລື່ອງນັ້ນ ໃຊ້ຄວາມຄິດຄືກັນ ຄຸຍ ແຕ່ວ່າເຈາະຈົງເປັນເລື່ອງ ເປັນເລື່ອງ ເປັນເລື່ອງ ເປັນເລື່ອງ. ສົມມຸດວ່ານີ້ກຸ່ມໜຶ່ງເວົ້າເລື່ອງນີ້ ແຕ່ຢູ່ຂ້າງໆເຮົາ ເອົານີ້ກຸ່ມໜຶ່ງ ນີ້ກຸ່ມໜຶ່ງ ນີ້ຜູ້ໜຶ່ງເວົ້າກັບເຮົານີ້ ເຮົາຊິບໍ່ສົນໃຈຜູ້ນີ້ ສອງກຸ່ມນີ້ ຈະເວົ້າສອງກຸ່ມບໍ່ສົນໃຈ ເຮົາຊິເຈາະສະເພາະເຈາະຈົງກັບຄົນທີ່ເຮົາເວົ້າ ເວົ້າແລ້ວ ແລ້ວໄປເລີຍເດ້. ຊິບໍ່ນຳຂອງພວກນັ້ນມາຄິດໃໝ່ເດ້. ອັນນີ້ເປັນຄືບໍ່ປະຕິບັດຫຍັງນີ້ແຫຼະ ແຕ່ມັນທັນເບິດແລ້ວລະ ໃນການໃຫ້ຄຳແນະນຳ ຫຼື ຄຸຍເລື່ອງນັ້ນເລື່ອງນີ້ ເປັນໄປດ້ວຍຄວາມບໍ່ບຽດບຽນໃຜເດ້. ລັກສະນະນັ້ນ ຄືເວົ້າເປັນກາງໆ ໃຊ້ຄວາມເຫັນຫຍັງກໍຊ່າງ ປັບໄປໃນທາງທີ່ວ່າເຂົາຊິເປັນເລື່ອງຜິດຖຽງ ເປັນເລື່ອງຫຍັງກໍຊ່າງ ເພິ່ນຊິມີແຕ່ປະສານສະໝານມິດໃຫ້ເກີດຄວາມນ້ອມເຂົ້າມາຫາຕົນເອງໂລດ. ມັນຊິໄປທາງຊັ້ນເດ້ ໂດຍບໍ່ຕ້ອງໄປສົນໃຜເດີນະ. ສ່ວນມາກມີແຕ່ຢາກຊະນະຜູ້ອື່ນ ແຕ່ວ່າບໍ່ຢາກຊະນະເຈົ້າຂອງໃຜກໍເລີຍເນາະ. ເຫັນແກ່ຕົວ ເຫັນແກ່ຕົວໝ່ອງໃດ? ຢາກໃຫ້ຄົນອື່ນເຂົ້າໃຈວ່າຕົວເອງເປັນຢ່າງນີ້ ຢາກອະທິບາຍ. ບາງທີເຂົາເຮັດເຫຼືອບຕາເບິ່ງຊື່ກໍວ່າເຂົາຄິດບໍ່ດີກັບເຈົ້າຂອງ ເບິ່ງດູຄັບ. ເຈົ້າຂອງທີ່ເປັນຜູ້ຄິດບໍ່ດີເອງ ກໍໃຊ່ວ່າລະ. ນັ້ນແຫຼະ ໄປຢູ່ຊື່ໆ ເຫັນເຂົາຫຼຽວເບິ່ງກໍບໍ່ໄດ້ເດ້ ນຳເອົາເຂົ້າມາຄິດ ວ່າເຂົາຄິດບໍ່ດີກັບເຈົ້າຂອງແໝ. ມັນບໍ່ຮູ້ຈັກບໍ່ວ່າມັນເປັນຜູ້ຄິດເອງ ໂຕມັນເອງນັ້ນແຫຼະ ຢາກຍົກຕົນເປັນຄົນສຳຄັນ ຢາກໃຫ້ເຂົາແຕ່ວ່າເຈົ້າຂອງດີເນາະ. ນັ້ນແຫຼະ ກິເລດລະອຽດເດີ ອັນຄວາມຄິດດີ ລະອຽດ ລະອຽດລຶກລ້ຳເຂົ້າໄປອີກ. ຈຶ່ງວ່າກຸສົລະສັງກັບປະ ເວລາມັນເກີດຂຶ້ນມາ ມັນຢາກໃຫ້ຜູ້ອື່ນດີເດ້ເນາະ ແຕ່ວ່າບໍ່ທັນອາລົມ ມັນຢາກແລ່ນໄປເທດສອນຜູ້ນັ້ນ ໄປບອກຜູ້ນີ້ ມີແຕ່ຄວາມຫວັງດີກັບຜູ້ອື່ນເດ້. ແຕ່ວ່າຖ້າເຂົາຂັດກັບສິ່ງຕົວເອງນຳອອກໄປພູດໄປເວົ້ານີ້ເນາະ ສູນຂຶ້ນເດ້ ປຶ້ງຂຶ້ນໂລດເດ້. ມັນບໍ່ປາກເວົ້າກໍຊ່າງ ແຕ່ຄວາມຮູ້ສຶກມັນເກີດ ຈັກວ່າລະ ຄວາມຮູ້ສຶກນີ້ໂກຫົກຕົນເອງໄມ່ໄດ້ດອກ ໂກຫົກເຈົ້າຂອງບໍ່ໄດ້ດອກ ຄວາມຮູ້ສຶກເຫຼົ່ານີ້ນະ. ປາກເຈົ້າກໍອາດຊິຕົວະຜູ້ອື່ນຢູ່ ແຕ່ວ່າເຈົ້າຕົວະເຈົ້າຂອງບໍ່ໄດ້ກໍແລ້ວກັນ. ນັ້ນແຫຼະ ຈຶ່ງບອກວ່າທຸກຄົນຍອມຮັບຄວາມຈິງ. ແຕ່ມັນເວົ້າບໍ່ໄດ້ ກໍມາປັບປຸງເຈົ້າຂອງນັ້ນແຫຼະ ຄວາມຈິງມັນມີໃນຕົນເອງ. ແຕ່ລະຄົນ ແຕ່ລະຄົນ ເມື່ອປະຕິບັດທຳມະດາ ຂັ້ນຫຍາບ ຂັ້ນຫຍາບແມ່ນບໍ່ລະ ຂັ້ນກາງ ແລ້ວກໍຂັ້ນລະອຽດ ກໍຄ່ອຍໆເປັນໄປຕາມລຳດັບເອົາຊະ. ສ່ວນມາກຄືພວກເຂົາສັດທານີ້ ເຂົາຊິສະຫຼຸບເອົາແລ້ວວ່າ ອຸ້ຍ ເທ່ ດີ ເກັ່ງ ເອີຍ ຖືກຕ້ອງ ແມ່ນບໍ່? ອຸ້ຍ ເພິ່ນເວົ້າຖືກເບິດ ວ່າເດ້ເນາະ. ແລ້ວກໍແລ່ນມາບາດນີ້ ແລ່ນມາ ເພາະວ່າໃຫ້ຄ່າເພິ່ນແລ້ວ. ອາລົມນີ້ມັນພໍໃຈແລ້ວເດ້ ຈັກວ່າ ພໍໃຈວ່າເພິ່ນເທດດີ ພໍໃຈເພິ່ນເວົ້າຕົງ ພໍໃຈເພິ່ນເວົ້າຖືກ ພໍໃຈເບິດເດ້ນັ້ນ ຈັກວ່າດຽວນີ້ ໄປຫາຈັບເອົາແຕ່ຍອດມັນມາ ຈົນບາງຄົນວ່າຂໍບວດເນາະ ບວດໄປແລ້ວ ມາເຫັນນັ້ນເຫັນນີ້ເຂົ້າໄປ ເອົາອີກແບບໜຶ່ງເດ້ບາດນີ້ ແມ່ນບໍ່ລະ? ຈັ່ງຊັ້ນແຫຼະ ອີກແບບໜຶ່ງ ບາດເພິ່ນເວົ້າບໍ່ຖືກໃຈກໍມີເດ້ບາດນີ້ເນາະ. ນັ້ນແຫຼະ ຫຼາຍໆຢ່າງມາໃນຫັ້ນແຫຼະ ໃຜກໍດີ. ຈຶ່ງບອກວ່າ ອາຈານບໍ່ໄດ້ເລືອກລູກສິດ ລູກສິດເປັນຜູ້ເລືອກອາຈານເນາະ. ມາໃຫ້ຄ່າເພິ່ນແລ້ວ ແລ້ວກໍດ້ອຍຄ່າເພິ່ນແລ້ວໜີກໍມີເດ້ເນາະ. ເພິ່ນຢູ່ໝ່ອງເກົ່າ ເຂົ້າໃຈບໍ່? ດຽວນີ້ເພິ່ນຢູ່ໝ່ອງກາງໆ. ມັນຂຶ້ນຢູ່ກັບຕົວເອງເດ້ ເຫັນວ່າເພິ່ນເປັນພຽງຜູ້ແນະ ຜູ້ບອກ ເພິ່ນລະໃຫ້ບໍ່ໄດ້. ຖ້າລະໃຫ້ໄດ້ ໂອ້ຍ ບໍ່ຮອດວິດອອກ. ພຸດທະເຈົ້າລະໃຫ້ເຮົາແລ້ວເນາະ. ນັ້ນແຫຼະ ຈັ່ງວ່າ ໃນໂລກນີ້ ຫຼື ໂລກໃດກໍຊ່າງ ບໍ່ມີຜູ້ໃດເສກສົນດັນບັນດານຫຍັງໃຫ້ຜູ້ໃດໄດ້ ລ້ວນແລ້ວແຕ່ວ່າຕົວເອງສ້າງຂຶ້ນມາເອງທັງສິ້ນ. ທີ່ພະພຸດທະເຈົ້າວ່າ ສັດໂລກເປັນໄປຕາມກຳ ກຳມຸນາ ວັດຕະຕິ ໂລໂກ ສັດໂລກມັນກໍເປັນໄປຕາມການກະທຳຂອງຕົວເອງ ອັນເກີດຈາກຈິດເຈດຕະນາສາກ່ອນ. ກາຍ ແລະ ວາຈາກະທຳຕໍ່ ນີ້ ບໍ່ມີຜູ້ໃດດົນບັນດານສຸກ ແລະ ທຸກໃຫ້ໃຜໄດ້ ບໍ່ມີຜູ້ໃດສາບແຊ່ງຜູ້ໃດຕົກນະລົກໄປເປັນເປດເປັນຜີໄດ້. ຈັກວ່າລະ ບໍ່ມີຜູ້ໃດໃຫ້ພອນໄປສະຫວັນລ່ຳລວຍ ຫຼື ໄປພົມມະໂລກນິບພານໄດ້ ບໍ່ມີຜູ້ໃດອວຍພອນຜູ້ໃດມີຄວາມສຸກໄດ້. ລ້ວນແລ້ວແຕ່ເກີດຂຶ້ນຈາກຕົນເອງເບິດ. ນັ້ນແຫຼະ ພວກທີ່ວ່າພະເຈົ້າດົນບັນດານນັ້ນດົນບັນດານນີ້ ກໍຍັງຄືທຸກຢູ່ຊັ້ນ ຄືບໍ່ດົນບັນດານຄວາມທຸກໃຫ້ມັນຫາຍອອກ ຄືຍັງຄືບໍ່ດົນບັນດານຄວາມຂ້ອງຄາໃນໃຈຂອງເຈົ້າຂອງໃຫ້ມັນຫາຍອອກເນາະ ແມ່ນບໍ່ລະ? ສວດອ້ອນວອນຢູ່ວ່າຊັ້ນ ສວດຈົນໃຫ້ມັນລຽດຫົວອອກ ລຽດດັງແຕກອອກ ລອງເບິ່ງດູ ມັນຊິດົນບັນດານຢູ່ບໍ່ເນາະ? ຫຼືທຳພິທີຖວາຍຂອງບູຊາຍັນຕ່າງໆ ເອົາ ມຶງເຮັດເຂົ້າໄປ ມຶງເຮັດຈົນຕາຍພຸ້ນ ເຮັດຈົນວ່າມັນເບິດແນວຊິເຮັດ ເບິດໄຮ່ເບິດນາ ເບິດເງິນເບິດທອງ ມັນຊິດົນບັນດານຢູ່ບໍ່? ນັ້ນແຫຼະ ນັ້ນແຫຼະ ທຳມະເປັນຂອງກາງ ທຳມະນີ້ເປັນຂອງທຸກຊີວິດສັບພະສັດ. ທຳມະຄືຄວາມຈິງຂອງທຸກຊີວິດສັບພະສັດ ສັດໂລກເປັນໄປຕາມກຳໜຶ່ງ ກະທຳສິ່ງໃດຍ່ອມໄດ້ຮັບຜົນສິ່ງນັ້ນໜຶ່ງ ທຸກສິ່ງທຸກຢ່າງມີຄວາມເກີດທຳມະດາ ດັບເປັນທຳມະດາ ແມ່ນທັງເບິດທຸກຊີວິດສັບພະສັດເລີຍ ບໍ່ກ່ຽວກັບສາສະໜາ. ສາສະໜາເປັນພຽງແຄ່ວ່າບອກແນວທາງ ຫຼື ບອກອັດຕະລັກສະນະຂອງສາສະໜານັ້ນໆເສີຍໆເດ້. ແຕ່ວ່າທຳມະເປັນຂອງກາງ ເປັນຂອງມີຢູ່ກ່ອນຮອດພະພຸດທະເຈົ້າເກີດພຸ້ນ ຊຶ່ງມັນມີຢູ່ແລ້ວ ເພິ່ນໄປຄົ້ນພົບຄົ້ນພໍ້ຄວາມຈິງ ເພິ່ນຈຶ່ງນຳຄວາມຈິງນີ້ອອກມາສອນ. ບໍ່ໄດ້ແມ່ນວ່າແຕ່ກີ້ມີສາສະໜາ ບໍ່ທັນໄດ້ວ່າພຸດທະສາສະໜາເດ້ ມີແຕ່ວ່າເມື່ອຄັ້ງເຮົາສະເຫວີຍຊາດເປັນໂພທິສັດ ແມ່ນບໍ່ລະ? ຖ້າເປັນພະພຸດທະເຈົ້າເຮົາກໍດີ. ແຕ່ພວກຜູ້ລໍຄອຍຄວາມຫວັງຜູ້ອື່ນໃຫ້ເຈົ້າຂອງມີຄວາມສຸກ ບໍ່ມີທາງ. ຕາບໃດທີ່ຍັງຍື່ນມືຂໍຄວາມຊ່ວຍເຫຼືອຈາກບຸກຄົນຜູ້ອື່ນ ຕາບນັ້ນເຈົ້າຈະບໍ່ໄດ້ເປັນອິດສະຫຼະເລີຍ. ເຈົ້າຊິບໍ່ເປັນອິດສະຫຼະເລີຍ. ເຈົ້າຊິລໍຕັ້ງແຕ່ໃຫ້ຄົນມາຊ່ອຍນັ້ນແຫຼະ. ມັນບໍ່ແມ່ນແຕ່ແຄ່ລໍຄົນມາຊ່ອຍສ່ຳນີ້ເດ້ ລໍໃຫ້ພະເຈົ້າມາຊ່ອຍ ແມ່ນບໍ່ລະ? ຊຶ່ງເລື່ອງທຳມະນີ້ບໍ່ໄດ້ກ່ຽວກັບສາສະໜາ. ຄົນທີ່ມີຄວາມຫວັງວ່າມີເທບເທວະດາອິນພົມທັງຫຼາຍຊິມາຊ່ວຍ ນີ້ກໍຮຽກວ່າຖືຜີ ຮຽກວ່າຖືເທວະນິຍົມ. ແມ່ນສາສະໜາອື່ນວ່າລໍພະເຈົ້າມາໄຖ່ບາບ ແມ່ນບໍ່? ນັ້ນກໍເທວະນິຍົມ. ແມ່ນຄົນທີ່ຂຶ້ນຊື່ວ່າໃນສຳເນົາທະບຽນວ່າສາສະໜາພຸດ ກໍບໍ່ຕ່າງກັນກັບອື່ນໆ ກໍບໍ່ຕ່າງກັນກັບທີ່ລໍຄອຍຄວາມຫວັງໃຫ້ເທບເທວະດາ ອິນພົມ ພະຈົງພະເຈົ້າ ພະພົມທັງຫຼາຍມາດົນບັນດານ ໄມ່ຕ່າງກັນ ເປັນອັນດຽວກັນ. ແຕ່ຖ້າທຳມະນີ້ ເນ່ຍ ເຂົ້າໃຈແລ້ວ ເຂົ້າໃຈ ສຳມາທິດຖິ ເຫັນຕາມຄວາມເປັນຈິງ ສັດໂລກເປັນໄປຕາມກຳ ຄືການກະທຳຂອງເຮົາເອງ ເກີດຈາກຈິດເຈດຕະນາເປັນເລີ່ມຕົ້ນ. ນີ້ ຄິດສິ່ງໄຫນກໍຈະທຳສິ່ງນັ້ນ ນີ້ ກໍຈະເປັນຢ່າງນັ້ນ ນີ້ ອັນໜຶ່ງເລີຍນີ້ ແມ່ນບໍ່ລະ? ແລ້ວອັນນີ້ຖ້າເວົ້າເລື່ອງສາສະໜາ ເອົ້າ ເກີດເໝືອນກັນບໍ່? ສັດມັນມີສາສະໜາບໍ່? ສັດເດຍລະສານ ມັນກໍເກີດເໝືອນກັນ ມັນກໍແກ່ເໝືອນກັນເນາະ ບໍ່ມີສາສະໜາເດ້ ແຕ່ວ່າເປັນທຳມະ ເຂົ້າໃຈບໍ່ນີ້? ເຈັບປ່ວຍເໝືອນກັນບໍ່? ພັດພາກຈາກສິ່ງທີ່ຮັກ ຮ້ອງໄຫ້ເສຍໃຈເໝືອນກັນ. ຜູ້ໃດວ່າສັດບໍ່ມີຄວາມຄິດ ມັນຄິດຜິດເດີ ເຫັນບໍ່ລະ? ສັດເດຍລະສານ ມັນບໍ່ມີ ມັນຍັງຊິບໍ່ມີ ນັ້ນແຫຼະ ແລະ ຄົນແລະສັດ ຫຼື ທຸກສາສະໜາ ບາດນີ້ເວົ້າ ຕາຍເໝືອນກັນໄໝ ເນາະ? ເອົາມືຈຸ່ມນ້ຳຮ້ອນ ມັນກໍຮ້ອນຄືກັນເດ້ລະ ບໍ່ໄດ້ກ່ຽວກັບສາສະໜາເນາະ. ນີ້ຄືຄວາມຈິງ ນີ້ຄືທຳມະ ນັ້ນແຫຼ້ວ. ເຮົາເຫັນນັ້ນ ຄືງົວນີ້ ຄືຄວາຍເນາະ ເຂົາຂາຍແຍກລູກແຍກແມ່ແຍກພໍ່ເນາະ. ໂອ້ຍ ພໍ່ບໍ່ກ່ຽວນັ້ນ ສ່ວນມາກແມ່ ເພາະເປັນກຳຂອງຜູ້ຍິງເນາະ. ສ່ວນມາກຫັ້ນ ພໍ່ມັນເຊີນແລ້ວໜີເດ້ ມັນບໍ່ສົນໃຈເດ້ ບາງຫັ້ນ ແມ່ນວ່າຊັ້ນ. ແຕ່ວ່າແມ່ມັນຄາທ້ອງລູກໄວ້ຢູ່ຕິ ລູກກຳລັງກິນນົມຢູ່ 9 ເດືອນ ຫຼື 10 ເດືອນນີ້ກໍຊ່າງ ແຍກອອກຂາຍ ໄຫ້ນຳກັນເດ້. ມີຄວາມຄິດບໍ່ລະບາດນີ້ ສັດຫັ້ນນະ ມີເນາະ. ຊັ້ນຕົວະ ໄຫ້ນຳ ແມ່ກໍໄຫ້ຫາລູກ ລູກກໍໄຫ້ຫາແມ່. ເຂົາເອົາຂຶ້ນລົດແລ້ວ ຍັງແລ່ນນຳກົ້ນລົດເດ້. ຖ້າ ຟຶດເຊືອກອອກໄດ້ແລ້ວ ແມ່ນບໍ່ລະ? ຈັ່ງຊັ້ນແຫຼະ ແລ້ວ ຖ້າພັດພາກຈາກສິ່ງທີ່ຮັກ ເສຍໃຈເໝືອນກັນໄໝນີ້? ຄິດເປັນໄໝນີ້? ຄິດເປັນຈັ່ງຊີ້ບໍ່ຄິດ? ວ່າຊັ້ນມັນຊິຮູ້ພາສາບໍ່? ກໍພາສາມັນ ງົວຄວາຍກໍເຮີ້ຍໆ ແມ່ນບໍ່ລະ? ຈັ່ງຊີ້ມັນກໍໄປຄືກັນຕົວະ ໝາກໍໄປບາດນີ້ເນາະ ຈັ່ງຊີ້ ເຊະໆ ມັນກໍໄປຢູ່ເດ້ລະ ອັນນີ້ພາສາໝາ ຊັ້ນແຫຼ້ວ ຖ້າວ່າມັນບໍ່ຮູ້ພາສາ ຖ້າວ່າມັນບໍ່ຄິດເປັນ ມັນກໍຄິດເປັນຄືກັນຕົວະ ຈັ່ງຊັ້ນແຫຼ້ວ ເຮົາບໍ່ຮູ້ມັນຊື່ໆເວີຍ ກໍລອງຮູ້ປວກເບິ່ງດູ ມັນກໍຄືກັນຕົວະ ບໍ່ຕ່າງກັນເດ້ລະ ຍົກເວັ້ນໄວ້ແຕ່ສັງເສດຊະ ບໍ່ມີ ອັນນີ້ບໍ່ມີ ແຕ່ວ່າມີຄວາມເຈັບປວດຮ້ອນໜາວ ສັງເສດຊະ ຈັ່ງຊັ້ນ ຊຶ່ງເຂົາໃສ່ຊື່ວ່າແມງຫົວຄ້ອນຫັ້ນນາ ໂຕຍາວໆ ເປື່ອຍໆ ອ່ອນໆ ດອກ ພວກນີ້ໄປຊ້າໆ ນີ້ຄືສັດທີ່ເປັນສັດເດຍລະສານທີ່ຕົກຕ່ຳທີ່ສຸດ ຄືປະເພດນີ້ນະ ເປັນປະເພດນີ້ ກໍເຄື່ອນຕົວໄດ້ຊ້າໆ ພວກນີ້ ລຳໂຕຍາວໆ ນັ້ນແຫຼະ ສັດທີ່ຕົວຕົກຕ່ຳທີ່ສຸດໃນສັດນະ. ຈັ່ງວ່າແຕ່ລະຄົນ ແຕ່ລະຄົນທຽບເອົາ ຄຳວ່າທຳມະນີ້ຄືຄວາມຈິງຂອງທຸກຄົນ. ເວລາຄົນທີ່ຮັກບັດນີ້ ຄົນທີ່ເຮົາຍິນດີ ຄົນທີ່ເຮົາພໍໃຈ ຫຼືຄົນທີ່ເຮົາເຄົາລົບນັບຖື ຄົນທີ່ເຮົາຮັກ ກໍວ່າ ຖ້າເຂົາຕາຍ ຫຼືເຂົາຈາກ ເສຍໃຈເດ້ ໄຫ້ນຳກໍມີ ແມ່ນຈາກເປັນກໍຄິດຮອດກັນເດ້ ແນະ ກ່ຽວກັບສາສະໜາບໍ່ ຄິດຮອດກັນ ບໍ່ກ່ຽວ ສັດມັນມີຢູ່ສາສະໜາບາດນີ້ ນັ້ນແຫຼ້ວ ຄືງົວເຂົາຂາຍແຍກລູກແຍກແມ່ ແລ່ນນຳກົ້ນລົດນີ້ ເຫັນບໍ່ລະ? ນັ້ນແຫຼະສາສະໜາບໍ່ລະ? ນີ້ຄືທຳມະ ນີ້ຄືຄວາມຈິງ ເປັນອັນດຽວກັນເບິດ ບໍ່ວ່າຄົນ ແລະ ສັດ ເຖິງຖືວ່າມັນບໍ່ແຍກແຍະບໍ່ໄດ້ດອກ ເພາະວ່ານັ້ນ ສັດນີ້ ພຸດທະເຈົ້າຊິໃຊ້ຄຳວ່າສັດໂຕດຽວເລີຍເດ້ ໄລ່ມາຕັ້ງແຕ່ສັງເສດຊະພຸ້ນລະ ຈົນວ່າຮອດເທວະດາອິນພົມພຸ້ນ ຮອດອະຮູປະພົມກໍຍັງເອີ້ນສັດເດ້ ຈັກບໍ່ລະ? ນີ້ເພິ່ນ ພຸດທະເຈົ້າເອີ້ນວ່າສັດຢ່າງດຽວ ສັດທັງເບິດ ຕາບໃດທີ່ຍັງມີຕັນຫາລຽກວ່າສັດ ຈັກບໍ່ລະ? ທີ່ມາ ບາດນີ້ ສຳລັບ ບາດນີ້ຈັ່ງແຍກມາວ່າ ມະນຸດເທົ່ານັ້ນທີ່ສາມາດເຂົ້າເຖິງທຳໄດ້ ແມ່ນບໍ່ລະ? ມີມະນຸດເທົ່ານັ້ນນີ້ ຈັ່ງມາແຍກວ່າເປັນມະນຸດເດ້ ບາດນີ້ ມະນຸດກັບສັດນີ້ແຫຼະ ແລ້ວຈັ່ງມາແຍກ ຖ້ານຳທຳມະໄປປະຕິບັດ ນຳຄວາມຈິງເຂົ້າໄປໃຫ້ເຫັນຕາມຄວາມເປັນ ໄປປະຕິບັດນັ້ນແຫຼະ ຈັ່ງມາແຍກຄວາມວ່າ ຖ້າພະໂສດາບັນ ຄວາມເປັນສັດເຫຼືອຢູ່ 75 ເປີເຊັນ ຈັກບໍ່ລະ? ຖ້າພະສະກິທາມີ ຄວາມເປັນສັດເຫຼືອຢູ່ 50 ເປີເຊັນນີ້ ຍັງສັດຢູ່ເດ້. ຖ້າພະອະນາຄາມີ ຄວາມເປັນສັດຍັງເຫຼືອຢູ່ 25 ເປີເຊັນ ເຫັນບໍ່ລະ? ນີ້ແຫຼະ ມັນກໍເປັນ ຖ້າເປັນອະລະຫັນ ໝົດຄວາມເປັນສັດ ເພາະໄມ່ມີຕັນຫາ ເພາະບໍ່ມີອຸປາທານ ເຂົ້າໃຈບໍ່ລະ? ໄມ່ມີຕັນຫາ ໄມ່ມີລາຄະ ຕັນຫາຄືຄວາມຢາກ ເຂົ້າໃຈບໍ່ລະ? ລາຄະຄືຄວາມຍິນດີພໍໃຈໃນຮູບ ໃນລົດ ໃນກິ່ນ ໃນສຽງ ສຳຜັດ ອາລົມຄວາມຮູ້ສຶກ ມັນກໍມີ ຖ້າມີຍິນກໍຍິນພໍໃຈແລ້ວ ຄວາມບໍ່ພໍໃຈຄືຄວາມໂກດກໍມີຄືກັນ ນັ້ນແຫຼະ ຈຶ່ງຖືກຄວບຄຸມໄປດ້ວຍຄວາມຫຼົງ ຫຼົງ ຈັ່ງຊັ້ນ ພະໂສດາ ມີຄວາມເປັນສັດ 75 ເປີເຊັນ ບໍ່ແມ່ນສັດ 25 ດຽວກ່ອນລະ ສະກິທາມາ ສະກິທາຄາມີ 50 50 ນັ້ນແຫຼະ ພະອະນາຄາມີ ມີຄວາມເປັນສັດຢູ່ແຄ່ 25 75 ເປີເຊັນ ບໍ່ເປັນຫຍັງແລ້ວ ແຕ່ອະລະຫັນບໍ່ເປັນຫຍັງເລີຍ ນີ້ ທຽບໃຫ້ຟັງ ຈັ່ງຊັ້ນ ຖ້າຄົນທຸກຊົນຊາດນຳທຳຄວາມຈິງເຂົ້າໂຕນີ້ໄປປະຕິບັດ ແມ່ນເຈົ້າຊິຂຶ້ນຊື່ວ່າພຸດ ຄຣິດ ອິດສະລາມກໍຊ່າງ ແຕ່ຖ້ານຳທຳເຂົ້າໄປປະຕິບັດແລ້ວ ຮູ້ລົມຫາຍໃຈເໝືອນກັນ ສາສະໜາອື່ນກໍມີຫູດັງເນາະ ເຂົາກໍມີຫູດັງ ເຂົາກໍຫາຍໃຈເປັນ ແມ່ນບໍ່ລະ? ກໍສາມາດທຳສະມາທິເພື່ອໃຫ້ຈິດຕັ້ງໝັ້ນໄດ້ ແນ່ ເຮັດໄດ້ຄືກັນເດ້ບາດນີ້ ບໍ່ໄດ້ກ່ຽວກັນເນາະ ນັ້ນແຫຼ້ວ ບໍ່ໄດ້ກ່ຽວກັນ ທຳໃຫ້ສະມາທິຈິດຕັ້ງໝັ້ນໄດ້ ທຳໃຫ້ເຫັນຄວາມຈິງໄດ້ ທຳໃຫ້ເຂົ້າໃຈຄວາມຄິດຂອງເຈົ້າຂອງເອງໄດ້ ທຳໃຫ້ລະຄວາມເຫັນຕ່າງໆໄດ້ ແລະ ທຳໃຫ້ເຂົ້າເຖິງຄຳວ່າອະລະຫັນໄດ້ ເໝືອນກັນທັງໝົດ. ບາດນີ້ສາສະໜາອື່ນໆ ບໍ່ວ່າພຸດ ຄຣິດ ອິດສະລາມ ບາດນີ້ ຖ້າຖືຜີ ຖືເທວະນິຍົມເນາະ ບູຊາຢົງບູຊາຢັນຢູ່ ເນຍ ມັນກໍບໍ່ໄດ້ກ່ຽວເດ້ ມັນກໍວ່າສາສະໜາອີກເນາະ. ກໍເລີຍເທວະນິຍົມຊະ ເວົ້າສັບສະຫຼະສະຫຼວຍ ສວຍງາມ ຫຼືວ່າເທວະນິຍົມ ນິຍົມຊົມຊອບວ່າ ມີເທບພະເຈົ້າດົນບັນດານ ມີອັນນັ້ນອັນນີ້ດົນບັນດານ ມີພະຍານອກພະຍານາກດົນບັນດານ ຮຽກວ່າເທວະນິຍົມ ຜີດົນບັນດານ ນາກງູດົນບັນດານ ໄກ່ດົນບັນດານ ປາດົນບັນດານ ຕົ້ນໄມ້ດົນບັນດານ ພູເຂົາດົນບັນດານ. ນັ້ນແຫຼະຄືຄວາມເຫັນຜິດ. ນັ້ນແຫຼະຈຶ່ງບອກວ່າ ພວກເຈົ້າຊິພົ້ນຈາກຄວາມທຸກຍາກລຳບາກໄດ້ຈັ່ງໃດ? ຖ້າຊິເວົ້າເລື່ອງທາງໂລກໆ ເຈົ້າບໍ່ເຮັດງານຫຍັງລະ ເຈົ້າມີແຕ່ໄປຂໍນັ້ນຂໍນີ້ແມ່ນບໍ່? ຖ້າຄົນທີ່ເຮັດງານດ້ວຍຕົນເອງ ເຈົ້າກໍມີເງິນເກັບຂຶ້ນມາເອງເດ້ລະເນາະ ບໍ່ໄດ້ມີໃຜດົນບັນດານເດ້ນີ້ ເຈົ້າຂອງເຮັດງານເອົາເອງ ຈັ່ງໄດ້ເອົາເອງເດ້ນີ້ ຈັ່ງວ່າບໍ່ມີໃຜດົນບັນດານ. ຈັ່ງວ່າພະຍາຍາມລະຄວາມເຫັນທີ່ເປັນມິດສາ ມິດສາຄືເຫັນຜິດຈາກຄວາມເປັນຈິງເດ້ ສຳມາກໍຄືເຫັນຕາມຄວາມເປັນຈິງເດ້ ສຳມາເປັນຊັ້ນແຫຼະ. ຈັ່ງວ່າແຕ່ລະຄົນ ຖ້າເຮົາໄດ້ສຳມາທິດຖິ ຄືເຂົ້າໃຈໂຈ່ງແຈ້ງໃນສຳມາ ຄືແຈ້ງແຕກສານ ບໍ່ມີຂໍ້ສົງໄສຫຍັງແລ້ວ ມັນອີກບໍ່ດົນບໍ່ນານດອກ ກໍຄວາມຄິດຂອງເຮົາຊິບໍ່ໄດ້ໄປເກາະກ່ຽວກັບສິ່ງສັກສິດ ຊິບໍ່ໄດ້ໄປເກາະກ່ຽວກັບການທຳພິທີຂໍຮ້ອງອ້ອນວອນ ແມ່ນບໍ່ລະ? ບໍ່ຕ້ອງໄປສວດນັ້ນນີ້ ເພື່ອຊິໃຫ້ຄວາມຢາກຂອງເຈົ້າຂອງເກີດຂຶ້ນຕາມອາລົມນັ້ນ ແມ່ນບໍ່ລະ? ນັ້ນແຫຼະ ຈຶ່ງວ່າບໍ່ມີຜູ້ໃດສາບແຊ່ງໃຫ້ເຮົາຕົກນະລົກໄດ້ດອກ ບໍ່ມີຜູ້ໃດອວຍພອນເຮົາຂຶ້ນສະຫວັນໄດ້ດອກ ຕົວເຮົາເອງເຮັດເອງລ້ວນໆ ນີ້ແໝ. ວ່າຊັ້ນຊິວ່າ ສາບກູແດ່ເຖີນ ສາບກູຕົກນະລົກນະເຖີນ ເນາະ ສາບໃຫ້ກູຕາຍດຽວນີ້ກໍສາບແດ່ເຖີນແນ່. ຖ້າມັນບໍ່ຕາຍເອງ ມາໃຜຊິໄປສາບໄດ້ດຽວນີ້ ແມ່ນບໍ່ລະ? ສາບແຊ່ງ ມັນກໍເລີຍແຊ່ງຊັກຫັກກະດູກເນາະ ມີແຕ່ປາກເວົ້າ ລ້ວນແລ້ວແຕ່ເອົາອາລົມຊ້ຳໆຂອງເຈົ້າຂອງອອກມາສະແດງເອງ. ນັ້ນແຫຼະ ອາລົມນັ້ນມັນກຳລັງທິ່ມແທງເຈົ້າຂອງ ມັນລົ້ນ ມັນເລີຍເອົາມາເວົ້າໃຫ້ຜູ້ອື່ນອີກ ແຕ່ວ່າຍິ່ງກໍເພີ່ມຄວາມໜັກຂອງເຈົ້າຂອງເອງເດ້. ມັນຊັ້ນແຫຼະ ນັ້ນແຫຼະ ແຕ່ວ່າທຳມະນີ້ເປັນສິ່ງທີ່ພິສູດໄດ້ຢູ່ແລ້ວ. ເມື່ອພິສູດໄດ້ເປັນພຸດທະຫັ້ນຕົວະ ແມ່ນວ່າຊັ້ນ ຮູ້ຕື່ນເບີກບານແຈ່ມແຈ້ງ ຫາຍສົງໄສ ມີແຕ່ຄວາມຈິງ ບໍ່ແມ່ນຄວາມເຊື່ອ ແລ້ວ ແຕ່ຄົນມັນເຊື່ອເລັວໆ ແນວຕ່ຳໆ ເພາະວ່າທຸກຄົນມັນມີແຕ່ແນວຕ່ຳໆ ອາລົມຕ່ຳ ຄືອາລົມເຫັນແກ່ຕົວ. ຄົນອື່ນວ່າອາລົມຕ່ຳໆ ຄືເຫັນແກ່ຕົວ ມັນບໍ່ຍົກຈິດຂຶ້ນສູ່ທີ່ສູງ ຄືມັນບໍ່ສະຫຼະຕົວເອງອອກ ເພື່ອໃຫ້ມັນເບົາຂຶ້ນເດ້ ເນາະ. ຖ້າສະຫຼະຄວາມເຫັນແກ່ຕົວອອກ ມັນກໍເບົາຂຶ້ນ ເບົາຂຶ້ນ ມັນກໍບໍ່ຕ່ຳຂຶ້ນຕົວະ. ອັນນີ້ມີແຕ່ແນວຕ່ຳໆ ຍິ່ງຢາກໄດ້ເທົ່າໃດ ແຮ່ງຈົມລົງໄປ ຈົມລົງໄປເດ້ ຈັກບັດນີ້. ນັ້ນແຫຼະ ເຖິງໃດກໍຕາຍເບິດນາ ສາສະໜາໃດກໍຕາມ ຊິເວົ້າເລື່ອງສາສະໜາ ຕາຍເບິດ ແຕ່ເວົ້າເລື່ອງທຳມະຄືຄວາມຈິງ. ຕັ້ງແຕ່ໝາ ຕັ້ງແຕ່ແມວ ມັນບໍ່ມີສາສະໜາ ມັນກໍຕາຍເດ້ເນາະ. ຈັ່ງຊັ້ນແຫຼ້ວ ສັດທັງຫຼາຍ ຊ້າງ ມ້າ ວົວ ຄວາຍ ໝູ ເຫັດ ເປັດ ປາ ຕາຍເບິດແນ່ ບໍ່ໄດ້ກຽດສາສະໜາເດ້ລະ ພວກນີ້. ຈັ່ງຊັ້ນແຫຼ້ວ ຖ້າຜູ້ໃດເຂົ້າໃຈຢ່າງແຈ່ມແຈ້ງແລ້ວ ຮຽກວ່າສຳມາທິດຖິ ເຫັນຕາມຄວາມເປັນຈິງ ບໍ່ມີແນວຖຽງ ຖົກຖຽງກັນຈັກໜ້ອຍເລີຍ. ຄວາມເຊື່ອຊິຖືກເປີດເຜີຍເອງດອກ ບໍ່ມີຄວາມສົງໄສແມ້ແຕ່ນິດໜຶ່ງ ແລ້ວກໍໃຊ້ຊີວິດໄປໂດຍບໍ່ຕ້ອງບຽດບຽນນີ້ນະ. ກໍຮູ້ແລ້ວວ່າການໄປບຽດບຽນຜູ້ອື່ນ ທຳລາຍຜູ້ອື່ນ ກໍຄືການທຳລາຍ ແລະ ທຳລາຍຕົວເອງ ກໍຮູ້ຢູ່ນີ້ແຫຼະ ເຫັນຕາມຄວາມເປັນຈິງນະ. ສຳມາທິດຖິນະ ໂຕດຽວນີ້ກໍຄຸມເບິດແລ້ວ. ແນ່ ມັກທັງເຈັດເປັນແຕ່ພຽງຜູ້ເດີນຕາມ ປຽບດຸດດັ່ງວ່າເຮົາຕິດກະດຸມຖືກແລ້ວແຕ່ອັນດຽວ ອັນອື່ນມັນກໍຖືກນຳກັນເບິດ ຖ້າຜິດອັນດຽວກໍຜິດເບິດຕົວະເນາະ. ຊັ້ນແລ້ວ ແຫຼະ ແລ່ນຊ້ຳເຊາະ ຊ້ຳເຊາະເນາະ. ຮອດຍາມນີ້ມາອາໄສນອນຢູ່ ແລ້ວນອນອີ່ມແລ້ວໄປຫຼິ້ນອີກເດ້ ບໍ່ແມ່ນເດ້. ຈັ່ງວ່າ ຍິ່ງສະຫຼະຄວາມເຫັນແກ່ຕົວໄດ້ມາກເທົ່າໃດ ຍິ່ງເບົາເທົ່ານັ້ນເດີ ໃຜກໍດີ ເບົາ. ຍິ່ງເຫັນແກ່ຕົວເທົ່າໃດ ຍິ່ງໜັກ ຍິ່ງຈົມລົງ ຈົມລົງໄປສູ່ອະບາຍນັ້ນແຫຼະ. ຫົນທາງທີ່ຫາຄວາມສຸກບໍ່ໄດ້ ກໍເອີ້ນອະບາຍ. ເປັນທີ່ທີ່ໄມ່ສົມຄວນໄປເດ້. ຄຳວ່າ ອະ ແປວ່າໄມ່ຢູ່ແລ້ວ ປາຍະ ຢູ່ ໄມ່ສົມຄວນທີ່ໄປ ເອີ້ນອະບາຍ ທີ່ໄມ່ສົມຄວນໄປ ເພາະມັນມີແຕ່ຄວາມທຸກ ມີແຕ່ຄວາມເຈັບແສບປວດຮ້ອນ. ແຕ່ວ່າອະບາຍທີ່ເຮົາເຫັນຢູ່ນີ້ຄືສັດເດຍລະສານນີ້ ມັນອິດສະຫຼະໃນການຫາກິນມັນເປັນຢູ່ ມັນມີຢູ່ບໍ່? ບໍ່ໄດ້ມີເດ້. ຖ້າເປັນຊ້າງ ມ້າ ວັວ ຄວາຍ ເຂົາກໍບັງຄັບມາໃຊ້ງານເນາະ. ຖ້າເປັນກະແຕກະລອກ ເຂົາກໍເອົາມາເປັນອາຫານ ເປັນປູເປັນປາເອົາມາເປັນອາຫານ ເປັນກຸ້ງເປັນຫອຍເອົາມາເປັນອາຫານເດ້. ເປັນໝາໝູ່ນັ້ນ ພວກເອົາເປັນອາຫານກໍເປັນ ພວກເອົາມາໃຊ້ງານ ສັດເອົາມາລ້ຽງເພື່ອແກ້ເຫງົາແກ້ງ່ອມ ຫຼືມາເປັນທີ່ຮັບໃຊ້ໄລ່ຂະໂມຍໝູ່ນັ້ນ ກໍເປັນໄປໄດ້ ເຫັນບໍ່ລະ? ແມວໝູ່ນີ້ ກໍເອົາມາເປັນແຄ່ເພື່ອນແກ້ເຫງົາ ໄລ່ໜູກໍມີເນາະ. ເອົາມາເປັນພານໃຫ້ ພານໜູ ພານກັບແກ້ ແລະ ພານຂີ້ກ້ຽມເນາະ. ແລ້ວຂີ້ກ້ຽມຢູ່ຫັ້ນຢູ່ ໂຕໃຫຍ່ເສັດເບິດ ແຕ່ແມວມານີ້ກິນກັນເອງ. ເອົາແລ້ວ ນັ້ນແຫຼະ ຈຶ່ງວ່າເຮົາສະຫຼະຄວາມເຫັນແກ່ຕົວອອກ ຈຶ່ງຄືເວົ້າເບື້ອງຕົ້ນນັ້ນແຫຼະ. ຜູ້ໃດສະຫຼະຕົນເອງເພື່ອຜູ້ອື່ນໄດ້ ໂດຍສະເພາະການເອົາຊີວິດເຂົ້າແລກກັບທຳ ໝາຍເຖິງເອົາຄວາມຈິງທັງຫຼາຍ ເອົາຊີວິດແລກ ຢືນຢັດຢູ່ໃນຫຼັກທຳຫຼັກດຽວ ຫຼັກແຫ່ງຄວາມເປັນຈິງຢ່າງດຽວ ບໍ່ໂອນເອນ ບໍ່ຫວັ່ນໄຫວ ດຸດດັ່ງພູເຂົາຫີນແທ່ງທຶບ. ລົດທີ່ມາຊົນກໍລົດພັງເອງ ແຕ່ວ່າລະ ຄືທຳນີ້ ເຮົາຊິຕັ້ງໝັ້ນຢືນຢັນຢູ່ກັບທຳ ບໍ່ໂອນເອນ ບໍ່ຫວັ່ນໄຫວກັບໃຜ ຊິເວົ້າແນວໃດກໍຊ່າງ ເຮົາຄືເອົາຫຼັກດຽວເລີຍ ເນີ້ຍ. ແລ້ວຈຶ່ງບອກວ່າ ທຳມະລາຊາກໍວ່າ ທຳມະເຈດີກໍວ່າ ເປັນຜູ້ມີສັດຈະກໍວ່າ ບໍ່ໄດ້ຫວັ່ນໄຫວກັບໃຜ ໃຜເວົ້າໃດກໍຊ່າງ ຫີແມ່ງແລ້ວເນາະ. ນັ້ນແຫຼະ ມັນເຂົາລົດມາຊົນກໍລົດພັງເອງ ເຄື່ອງບິນຊົນກໍເຄື່ອງບິນພັງເອງ. ຮູ້ຈັກວ່າພູເຂົາຫີນແທ່ງທຶບ ນັ້ນແຫຼະ ປຽບ ຄືຄົນບໍ່ຫວັ່ນໄຫວໂດຍທຳ ຄືຄວາມຈິງຢ່າງດຽວ. ຄືເຂົາວ່າ ອາຈານບໍ່ມີຫຍັງຂອງຂັງ ມີ ສຸ່ມ ແຕ່ວ່າບອກໃຫ້ສູໄປຊື້ເອົາເດ້ ກູບໍ່ໄດ້ເຮັດຂາຍວ່າ ກູສານບໍ່ເປັນ. ບໍ່ມີແນວຜູກແຂນບໍ່? ມີ ແຕ່ວ່າກູບໍ່ຢາກຜູກແຂນ ກູຜູກຄໍ ຫຼືສົນເຄົ້າເນາະ. ເຫຼັກຊີ້ມາຊີ້ຫູດັງນີ້ ເຮັດໄດ້ຄືກັນເດ້ ກັບງົວກັບຄວາຍຄົນກໍເລີຍ ແມ່ນບໍ່ຊັ້ນ? ເຫັນບໍ່ຊັ້ນ? ພວກຄົນປ່າລຸໆໆ ອີ່ຫຍັງຕະກີ້ ເຂົາກໍຊີ້ຫູດັງນີ້ເດ້ລະ ບໍ່ເຈັບດອກ. ຊີ້ໄປນີ້ກໍສົນເຄົ້າມານີ້ເນາະ ໄວ້ເນັ້ນນຳມົນຂີ້ກໍໄດ້ນີ້ ຈັ່ງຊັ້ນແຫຼ້ວ. ນ້ຳມົນ ຢາກໄດ້ນ້ຳມົນ ໂອ້ຍ ມີແຕ່ນ້ຳມົນນັ້ນແຫຼະ ໂຕນລົງໄປມັນແຫ້ງກໍໂຕນໂອກໂລກ ມັນກໍມົນນັ້ນຕົວະເນາະ. ຫັ້ນແຫຼ້ວ ຍັງໄປຫາເພິ່ງພາອາໄສຫຍັງຊັ້ນ ເລວຮ້າຍໜັກກວ່ານັ້ນ ພະຍານົງພະຍານາກເອົາເຂົ້າໄປ ງູ ອັນນັ້ນ ພະຍາຄຸດກັບພວກໄກ່ພວກນົກນີ້ແຫຼະລາບກິນເນາະ ຊັ້ນຕົວະ. ມັນແຕ່ຊິມາລາບແລ້ວ ເທົ່ານ້ອຍໂຕ ຫາກ້ານກ້ວຍມາລາບໃສ່ແຕ່ນົກຂຸມ ຊັ້ນຕົວະ. ແລ້ວມັນບໍ່ຫວັງເພິ່ງຕົນເອງເລີຍ ຫວັງເພິ່ງແຕ່ຜູ້ອື່ນ. ເພາະຫຍັງ? ຄວາມເຫັນແກ່ຕົວ ຄວາມໂລບ ຫາແຕ່ສິ່ງຂອງຢາກໄດ້ດີມີເປັນຢ່າງດຽວນີ້ແຫຼະ ບໍ່ສະຫຼະອອກເລີຍ ເລີຍໜັກ ເລີຍອຶ້ງ ເລີຍຈົມ ເລີຍລົງ. ແລ້ວສະຫຼະຄວາມເຫັນແກ່ຕົວໄດ້ມາກເທົ່າໃດ ຍິ່ງເບົາ ແມ່ນບໍ່ຊັ້ນ? ບໍ່ໄດ້ກັງວົນ ບໍ່ໄດ້ເຮົ່າຮ້ອນ ບໍ່ໄດ້ອີ່ຫຍັງ. ແລະ ວິທີສະຫຼະຄວາມເຫັນແກ່ຕົວກໍລົມຫາຍໃຈເຮົານັ້ນແຫຼະ ມັນບໍ່ຄິດຢາກໄດ້ຢາກດີມີເປັນເດ້. ສິນກໍຢູ່ໃນລົມຫາຍໃຈ ບາລະມີ 10 ກໍຢູ່ໃນລົມຫາຍໃຈ ມັກທັງແປດກໍຢູ່ໃນລົມຫາຍໃຈ ທຸກຢ່າງຢູ່ໃນນີ້ແຫຼະ. ຢູ່ກັບມັນເຖາະ ຈາກຢູ່ໃນລົມຫາຍໃຈແລ້ວ ເມື່ອມັນບໍ່ຄິດເຖິງລົມຄົນຊິຊຳນານໄປແດ່ຈັກໜ້ອຍແລ້ວ ມັນກໍມີແຕ່ອາການປີຕິປະໂມດ ປີຕິປະໂມດເບີກບານແຊ່ມຊື່ນໄປເລື້ອຍ. ເມື່ອເຖິງຂັ້ນທີສາມກໍວ່າງໆ ວ່າງໆ ເບົາໆ ເດ້ ໂລ່ງໆ ໂປ່ງໆ ໃນໃຈຂອງເຮົາ ຢູ່ໃນຄວາມຮູ້ສຶກນີ້ແຫຼະ ນີ້ແຫຼະ ວ່າມີແຕ່ຄວາມສະຫງົບຢ່າງດຽວນະ ຈິດມັນຕັ້ງໝັ້ນນະ ເອີ້ນວ່າສະຫງົບ. ບາງທີເພິ່ນກໍວ່າສຸກເອກະຄະຕາ ຈັ່ງຊີ້ແໝ ພາສາມັນແໝ. ແຕ່ເຮົາເອົາຄວາມຮູ້ສຶກມາວ່າມັນເປັນໂປ່ງໆ ໂລ່ງໆ ຫັ້ນນະ ຄວາມຮູ້ສຶກທາງກາຍກໍເປັນໂປ່ງໆ ໂລ່ງໆ ເດ້ ແຕ່ຄວາມຄິດຫຍັງມັນກໍບໍ່ເກີດເດ້ ຈັ່ງຊີ້ນະ. ເພິ່ນເອີ້ນສຸກເອກະຄະຕາ. ບໍ່ຕ້ອງໄປເວົ້າເຖິງກໍໄດ້ ຊານສີ່ນັ້ນ ຮູ້ວ່າວ່າງຊື່ໆ ນັ້ນ ມັນຄືຄົນນອນຫຼັບນີ້ແຫຼະ ແຕ່ວ່າມັນມີສະຕິ ຮູ້ວ່າງໆ ຊື່ໆ ແຕ່ວ່າຕື່ນແລ້ວຈັ່ງມາເວົ້າໄດ້ ປຽບສະເໝືອນຄົນຝັນ ແມ່ນບໍ່ຊັ້ນ? ປຽບສະເໝືອນຊື່ໆ ເດ້. ເຮັດບໍ່ໄດ້ສາກ່ອນເຖາະ ຢ່າເອົາໜັງສືມາເວົ້າກັນເນາະ. ຖ້າໄດ້ແລ້ວ ມຶງເວົ້າບໍ່ເປັນດອກ ແນວຊັ້ນ. ຈັ່ງຊັ້ນລະ ເອົ້າ ສະມາທານ.